as well as eradication of poverty and eradication of illiteracy, दारिद्र दूरीकरण. So that ଆମେ ଯୋଉଟା ପଢିଲେ types of democracy, social and economic କାଲି ପଢେଇଥିଲି aspect of democracy, social and economic. ଆମେ ଯୋଉ ରାଇट्ସ ପାଇଛେ ଇକୋନୋମିକ ଡେମୋକ୍ରାସି ଆମର କଣ ଦରକାର? ଆମେ ଭୋଟ ଦେବାର ଅଧିକାରଟେ ପାଇଛେ, କିନ୍ତୁ ଆମର ଇକୋନୋମିକ ଡେମୋକ୍ରାସି ଅର୍ଥନୈତିକ ଗଣତନ୍ତ୍ର ଆମର ଆବଶ୍ୟକତା ଅଛି. Social democracy is a social aspect implies equal status of men and women. କାଲି ପଢେଇଥିଲି ଯେ ନାରୀଟା କୋଉଠି ନିର୍ଯାତନାର ଶିକାର ହଉଛି? From his family, from her family. ଗୋଟେ ତା ପରିବାରରୁ ସେ ନିର୍ଯାତନାର ଶିକାର ହଉଛି. ହଉଛି ନା ନାହିଁ? ଆଜ୍ଞା କେମିତି ହଉଛି? ମୋନାଲିସା, ହ୍ୟାଲୋ ହ୍ୟାଲୋ ମୋନାଲିସା, ଆଉ କିଏ ଅଛି? ଇପ୍ସିତା ଅଛ? ଇପ୍ସିତା, ବାପୁନ, no response. Kamini, Yes, hello sir. Kamini. Kamini, hello. ଆଜ୍ଞା ସାର୍. My point is, a woman ଗୋଟେ ନାରୀ ତା ଘରୁ ତା ପରିବାରରୁ ନିର୍ଯାତନାର ଶିକାର ହଉଛି. ସେଇଟାକୁ ତୁମେ ସ୍ନେହ କହିପାର, ଭଲ ପାଇବା କହିପାର, କିମ୍ବା ନିର୍ଯାତନାର ଶିକାର କହିପାର. ହଁ ନା ନାହିଁ? Yes, sir. ଗୋଟେ ପ୍ରମାଣ ଦେଇପାରିବ? ଗୋଟେ ପ୍ରମାଣ ଦେଇପାରିବ କି ନାରୀ ଜଣେ ନିର୍ଯାତନାର ଶିକାର ହଉଛି? Sir, example. ହଁ, Sir, ଏକ୍ସାମ୍ପଲ. ଏକ୍ସାମ୍ପଲ ଦେଖିବାକୁ ଗଲେ ନାରୀ ପ୍ରଥମେ ନିଜ ଘରୁ ହିଁ ଶିକାର ହେଇଥାଏ. ଜଷ୍ଟ ଏକ୍ସାମ୍ପଲ, ନିଜ ଘରେ ଯଦି ଗୋଟେ ପୁଅ ରହୁଛି ପ୍ଲସ ଝିଅ ବି ରହୁଛି, ତ ସେଠି ବେଶୀ ପ୍ରାୟୋରିଟି ନିଜର ପ୍ୟାରେଣ୍ଟସ୍ ମାନେ ବେଶୀ ପୁଅକୁ ହିଁ ଦିଅନ୍ତି. ହେରିଡେଟେଡ୍, ବର୍ଷାନୁକ୍ରମିକ ଭାବେ ଗଢିଛନ୍ତି. ବାପା ପରେ ପୁଅ ହିଁ ପରିବାରର ମୁରବ୍ବୀ ହବ, ଯେଠି ପିତୃ କେନ୍ଦ୍ରିକ ପରିବାର. Yes, sir. ଇନ୍ Yes, ଫ୍ୟାମିଲି, sir. ଇନ୍ ଫ୍ୟାମିଲି ତମ ବୋଉ ଜଣେ କିଏ ନାରୀ? ହଁ ନା ନାହିଁ? Yes, sir. ଯେତେବେଳେ ତୁ ଖାଇବାଟା କରୁଛୁ, ପୁଅକୁ ଦଉଛି, ଝିଅକୁ ଦଉଛି, ବାପାକୁ ଦଉଛି, ମାକୁ ଦଉଛି, ଭଉଣୀକି ଦଉଛି, ଆଈକି ଦଉଛି, ତାପରେ ଲାଷ୍ଟରେ କିଏ ଖାଉଛି? ଶେଷରେ କିଏ ଖାଉଛି? ମା ଖାଉଛି। ମା ଖାଉଛି. ଘରର ମା ଖାଉଛି, ଲାଷ୍ଟରେ ତା ପାଇଁ ଖାଦ୍ୟ ଥିବ ତ? ଖାଦ୍ୟ ତା ପାଇଁ ତୁମେ ଯେତିକି ବି ଯେତେବେଳେ ଡାଲି, ଡାଲମା, ତରକାରୀ, ଭଜା ଖାଇସାରିଲା ପରେ ସମସ୍ତେ, ତା ପାଇଁ କଣ ଥିବ? ଭାତ ଥିବ, ଡାଲି ଥିବ, ଭଜା ନଥିବ, ତରକାରୀ ନଥିବ. ସେଇଟା ବି ଏକ ପ୍ରକାର ନିର୍ଯାତନା. ସେଟାକୁ ଭଲ ପାଇବା କହିପାର, ବା ମାର ପିଲାଙ୍କ ପ୍ରତି ସ୍ନେହ କହିପାର? ଯୋଉଠୁ ନିର୍ଯାତନାଟା ଆରମ୍ଭ ହଉଛି, ସେଇଟାକୁ ନିର୍ଯାତନା ଦଉନାହାନ୍ତି. That is true love. କିନ୍ତୁ ତାର ଖାଇବାଟା ସେ ତୁମେ ଦିନେ କହିଛ ବୋଉ କଣ ଖାଉଛି ରାତିରେ? ଯଦି ସେତିକି କହୁନଥିବ, ତୁମେ ଖାଇସାରିଲା ପରେ ତୁମକୁ ମଟର ପାଣି ଦଉଛି, ଫ୍ୟାନଟା ଚଲେଇ ଦଉଛି, ବିଛଣାଟା ପାରି ଦଉଛି, ଶୋଇପଡୁଛି. କହିଛ ଦିନେ ବୋଉ ଖାଇଛି, ସେଇଟା ବି ଗୋଟେ କାରଣ. ତେଣୁ ସୋସିଆଲ ଟ୍ରାଡିସନ, କଷ୍ଟମ ଯାହା ବର୍ତ୍ତମାନ ଆସ୍ତେ ଆସ୍ତେ ଏରେଡିକେସନ ହେଲାଣି, like casteism, discrimination, untouchability, slavery, racial segregation,
and sorts of social evils. During the period of Raja Rammohn Roy, that is Satyagraha Pratha, abolition of Satyagraha Pratha ke Raja Rammohn Roy. Like casteism, छोटो जाति बड़ो जाति, untouchability, बाल्य विवाह पच्चा मनोभाव, slavery, दासत्व प्रथा, ये सब थे. बाल्य विवाह It also implies adequate opportunity to all people without any discrimination. Now, adequate opportunity to all without any discrimination. ଏବେ discrimination ଅଛି, slavery ଅଛି, untouchability ଅଛି, casteism ଅଛି, କିଛି ନାହିଁ. In democratic form of government, economically ସମସ୍ତେ maintain କରୁଛନ୍ତି. Economically sound. Your financial backbone is not miserable. Yet today ନାହିଁ. ତମର ଆର୍ଥିକ ମେରୁଦଣ୍ଡ ବର୍ତ୍ତମାନ ସମୟରେ ଭଲ ଅଛି. Economic democracy. Economic democracy, like economists of political democracy. Economic democracy implies the litigation of gross economic inequality and exploitation in society. Exploitation, जोटा कि शोषण कमिटी ना बढ़ी बढ़ी Excuse me, sir. फंडामेंटल राइट्स तो अच्छी बढ़ी तादर गोटे पॉइंट अच्छी Excuse me, sir. Sir, echo ହଉଛି राइट एगेंस्ट voice. एक्सप्लोरेशन शोषण विरुद्ध सर भॉइस इको होची सर ଶୁଣା ଯାଉନି Excuse me, sir. सर ଭଏस ବ୍ରେକ୍ ହଉଛି ସାର୍ ଶୁଣା ଯାଉନି ସମସ୍ତେ ପାଟି କରୁଛନ୍ତି ଯେ ପାର୍ଟି କରୁଛନ୍ତି ବୋଲି କାଲି ଠିକ ଥିଲା ଆଜି କଣ ଅସୁବିଧା ହେଲା Sir, echo ହଉଛି voice ଟା ଇକୋ sir ହଉଛି ଆପଣଙ୍କର. ସାର୍ ଭଏସ ଟା କ୍ଲିୟର ହଉନି ଭଏସ ଟା କ୍ଲିୟର ହଉନି ନାଇଁ ଆଜ୍ଞା ଏବେ sir, କ୍ଲିୟର ହେଲା echo type ର ହଉଛି. ଏବେ କ୍ଲିୟର ହେଲା କି ଆଜ୍ଞା sir, ଏବେ ହେଲା ଠିକ ହେଲା. ଠିକ ହେଲା ତ ସେ ମୁଁ ଭାବୁଛି ଆଜ୍ଞା. ଏଇଠି ତୁମ ମାନଙ୍କ ଭିତରେ କିଏ ଟିଭି ଫିଭି କଣ କଣ ଖୋଲିକିନି ବସି ଯାଇଛ ବା ଛାଡିକିନି ପଳେଇ ଯାଇଛ ସେଇଥିପାଇଁ ପ୍ରୋବ୍ଲେମ ହଉଛି ସାଇଲେଣ୍ଟଲି ବସିଲେ ଠିକ ହେଇଯିବ ଆଜ୍ଞା sir, ସମସ୍ତେ mute କରିକି ରହିଲେ clear ଆସିବ sir. ହଁ ହଁ ଆଜ୍ଞା. ଗୋଟେ କଥାଟା ହଉଛି କ୍ଲାସରୁମ ଟିଚିଂ ବା ଅନଲାଇନ ଟିଚିଂ ଗୋଟେ ଛୋଟ ପିଲା ଷ୍ଟାଣ୍ଡାର୍ଡ 1 ର ସେ ଇଂଲିଶ ଜାଣିଛି ହଁ ନା ରେ କୁହ ମତେ ସେ ଇଂଲିଶ ଜାଣିଛି କି नो सर ନା ସାର୍ ଜାଣିନି ସେ ଇଂଲିଶ ଜାଣିନି ତା ବୋଉ ବାପା ମମି ଡାଡି ତା କାନରେ ଇଂଲିଶ ର ରାଇମ୍ସ କହୁଛନ୍ତି ସେ ଶୁଣିକିନି ମନେ ରଖିଦଉଛି ବୋଲି ଦଉଛି ଟୁଇଙ୍କିଲ ଟୁଇଙ୍କିଲ ଲିଟିଲ ଷ୍ଟାର ମାଇ ପଏଣ୍ଟ ଇଜ କ୍ଲାସରୁମ ଟିଚିଂ ରେ ଯେତିକି ଶୁଣିବ ସେତିକି ଯଦି ମନେ ରଖିପାରିଲ ଆଉ ବିଶେଷ ଆବଶ୍ୟକତା ନାହିଁ ସେ ଛୋଟ ପିଲା 4 ବର୍ଷର 5 ବର୍ଷର ପିଲା ଯଦି ଇଂଲିଶ ର ରାଇମ୍ କ୍ଲିୟର ଭାବରେ ଏବିସିଡି ନ ଜାଣି ଲେଖିପାରୁଛି କହିପାରୁଛି ଆଉ ତୁମେ ମାନେ ତ ବହୁତ ଭଲ ଏବଂ ପଲିଟିକାଲ ସାଇନ୍ସ ଏମଏ ଷ୍ଟୁଡେଣ୍ଟ ତମେ କାହିଁ ନ ପାରିବ ମାଇକ୍ରୋଫୋନ ଠିକ ଅଛି ରେ ବାବୁ ମାଇକ୍ରୋଫୋନ ଠିକ ଅଛି ତେଣୁକରି ଟିକେ ସାଇଲେଣ୍ଟଲି ବସ ଠିକ ଶୁଭିବ ସମସ୍ତେ economic inequality and exploitation in society economic development ପାଇଁ ଆର୍ଥିକ ଅନଗ୍ରସର ଲୋକମାନଙ୍କ ପାଇଁ ତାଙ୍କର ଇକୋନୋମିକ ଡେଭଲପ ପାଇଁ ଡେମୋକ୍ରାଟିକ ଫର୍ମ ଅଫ ଗଭର୍ଣ୍ଣମେଣ୍ଟ ବହୁତ ହେଲ୍ପ କରୁଛି and it stand for equitable distribution of wealth and income adequate economic opportunities for all
adequate economic opportunities for all and assure the minimum needs of life, assure the minimum needs ମାନେ ଲୋକ ବଞ୍ଚିବା ପାଇଁ ଯୋଉ ମିନିମମ୍ ନିଡ୍ସ that is food, shelter, clothing, education and health ଏ ଗଭର୍ଣ୍ଣମେଣ୍ଟ ଦଉଛି ନା ନାହିଁ? ବର୍ତ୍ତମାନର ଯୋଉ ଗଭର୍ଣ୍ଣମେଣ୍ଟ କେନ୍ଦ୍ର ସରକାର ହଉ ରାଜ୍ୟ ସରକାର ହଉ ବିଭିନ୍ନ ରାଜ୍ୟର ଯୋଉ ସରକାର ହଉଛି ସେ ଗୁରୁତ୍ୱ ଦଉଛି କାହା ଉପରେ ନା ହେଲ୍ଥ ସେକ୍ଟର ଉପରେ, ଏଜୁକେସନ ସେକ୍ଟର ଉପରେ, ମିନିମମ୍ ଫୁଡିଂ, କ୍ଲଥିଂ। ଅନାହାରରେ କାହାରିକି ମରିବାକୁ ଦିଆଯିବ ନାହିଁ। ଚାଉଳ ଦଉଛି, ଫ୍ରି ଅଫ୍ କଷ୍ଟ ମେଡିସିନ, that is implication of democratic form of government। एकछत्रवाद शासन नहीं, राजा शासन ने राई। फ्री ऑफ कॉस्ट मेडिसिन पाउछ ना नहीं गवर्नमेंट मेडिकल लो, हेल्थ सेक्टर पर Yes, sir. बड़ा बड़ा ऑपरेशन पाई भी गवर्नमेंट टंका दउची, खाद्य दउची, क्लॉथिंग दउची एवं अप टू केते मैट्रिक पर्यंत फ्री एजुकेशन अछि ना केते पर्यंत अप टू 10th पर्यंत। ହଁ ସାର୍ 10 ମ୍ୟାଟ୍ରିକ୍ पर्यंत। ପର୍ଯ୍ୟନ୍ତ। 10 तक। हाँ से 10 पर्यंत फ्री एजुकेशन विथ ड्रेस कोड, विथ साइकिल, विथ कौन मिलटा दउची ना नहीं 10 पिला को ନା ମିଲ୍ ଦଉନାହିଁ ସାର୍। मिल देनी मिल 8 तक सर। 8 पर्यंत मिल दउची। तेणु करी एटी होची कोन लाइक फूड सेंटर घर देची ना नहीं गवर्नमेंट ଆଜ୍ଞା घर sir. गोटे गाँ ଆଜ୍ଞା ସାର୍। गोटे गाँ रे एबे चाଳ घर प्राय तो कम पिलांकर बा परिवारर पाखरे इजी मनी अर्निंग हो जाउची, सहजरे टंका से माने रोजगार करछुंती प्लस गवर्नमेंट साहाଯ୍य करछि, इंदिरा आवास देला कि बिजू स्वास्थ्य पक्का घर देला 5 लाख देला, तुमे मिसे कि 10 लाख रे गोटे बिल्डिंग टे कर इजी मनी किछि रोजगार करछि। बड़े इजी मनी केते बेले इंडिया भितर को आसिला ना जेतेबेले 99 महाबात्या बेले कौन करथिले तुमे 19 मसिया जन्म भी ହେଇନଥିଲା। हाँ ସାର୍ ମୁଁ ଜନ୍ମ ହେଇନଥିଲି। जन्म अच्छा ठीक है। महाबात्या परे इकोनॉमिक डेवलपमेंट ऑफ इंडिया डेवलप्ड एमिति ना महाबात्या परे लार्ज स्केल इंडस्ट्री इंडिया भीतर को प्रवेश कला, मल्टीनेशनल कॉर्पोरेशन इंडिया भीतर को प्रवेश कला एंड ग्लोबलाइजेशन इंडिया भीतर को प्रवेश कला। एम्प्लॉयमेंट पाइले आगे तुम्हें फोन व्यवहार करछ, मोबाइल फोन तुम पाखे तो अच्छी को सिम पकाउथिल जियो सिम आइडिया थिला सर सर। बीएसएनएल सर बीएसएनएल बीएसएनएल थिला, आइडिया BSNL नोरे बाबू बीएसएनएल थिला। BSNL फोन टे कोन BSNL दथिलो, हाँ हाँ। फोन टे कोन सर? दथिलो, ସାର୍ ନୋକିଆ। फोन टे कोन दथिलो हां नोकिया सैमसंग ନୋକିଆ। नोकिया हला। अर्थात जेतो ग्लोबलाइजेशन हैला से बीएसएनएल नोकिया फोन आ छडा किछ नै। जेतो अलगा कंपनी माने पसिले वेरियस टेलीफोन कंपनी जी बैक एग्जांपल केते लोक एम्प्लॉय पाई, केते सिम बांधला, केते मोबाइल फोन बांधला, केते वेराइटी लो बांधला। कैन इमेजिन देयर इज रेगुलेशन इन मोबाइल फोन। वर्तमान घरे घरे 5टा 6टा मोबाइल फोन दैट इज कॉस्टली नॉट लेस देन 25,000 25,000 ऊर्ध्व समस्त पाखे फोन। तेणु केते एम्प्लॉयमेंट पाइले, मल्टीनेशनल कॉर्पोरेशन प्रवेश कला भारत में, फ्री ट्रेड मुक्त वाणिज्य अंकुश किसी नहीं। आगे गाड़ी कौन चलुथिला, आगे लोक माने की साइकिल मोटरसाइकिल कौन चलुथिले सर डिस्कवर नहीं डिस्कवर प्रथमे देखि दियो बाजाज स्कूटर, चेतक, प्रिया सर से बाजाज यही सब गाड़ी डिस्कवर चलुथिले। नहीं बाजाज डिस्कवर ता परे आसिला माने
केवल 2 चकिया स्कूटर मार्केट थिला सेतेबेले ता परवर्ती अवस्था आसिला हिरो होंडा M80 आज्ञा सर बाजाज स्कूटर राज कर सारा परे मोनोपोली मार्केट थिला गोटे बाजाज गाड़ी गोटे स्कूटर किनिबा बाजाज चेतक बा बाजाज सुपर 5 मास 8 मास लाइन लगे पड़ता जिते मल्टीनेशनल कॉर्पोरेशन विभिन्न कॉर्पोरेशन इंडिया भीतर प्रवेश कला चलो वेरियस गाड़ी अपन देख हीरो पुणी दी भाग गला हुंडा हीरो हुंडा भेस्पा आसिला डिस्कवर आसिला पल्सर आसिला केते गाड़ी आसीगला देयर इज कंपटीशन मार्केट प्राइस भी कमिला बुलेट आसिला 100 सीसी गाड़ी टू माने 600 सीसी गाड़ी भी आसिला तेणुक जिते तीव्र प्रतियोगिता होची कंपटीशन मार्केट होची ग्लोबल एंट्री इनटू द मार्केट जगतीकरण प्रवेश करुची द पीपुल्स अर्न इजी मनी सहजरे आमे टंकाटा आम पॉकेट को आसी पारुछे आमे बार्गेनिंग करि पारुछे बाजाज स्कूटर जेतल थिला बार्गेनिंग करथिलो ए प्रिया ए चेतक दाम केते ना 42,000 नियो 42,000 किनो सेते बेले देयर इज योर नो चॉइस कारण गोटे स्कूटर थिला सेते एबे देखि दियो को कंपनी स्कूटर बनो बाहर करछ बैटरी चालित स्कूटर so that it is the result of free trade multinational corporation entered into the India for what आगो सरकार दोन नाई डेमोक्रेटिक फॉर्म ऑफ गवर्नमेंट तार बेसिक स्ट्रक्चर होची फ्री ट्रेड मुक्त वाणिज्य the scientific spirit of adequate economic opportunity for all and assured to life needs of life like food shelter clothing education health sector education आमे पाठ पढु नथिले सेही कॉलेज पाखापाखि जा थिबो +2 +3 एबे यू सी दी भुवनेश्वर इग्नो यू सी दी डीडीसी देखो 100 पिला सेठी एडमिशन इग्नो 100 पिला एडमिशन फॉर हायर एजुकेशन there is keen competition between the students most probably girl students एबे गोटे कंपैरेटिव पॉलिटिक्स क्लास करे पय जे डीडीसी सेठी गोटे 100 पिलांकर मु गोटे स्टैटिस्टिक्स नेली समान के भितरे 30 पुओ पिला 40 झियो पिला मैरिड 30 अनमैरिड झियो पिला माने गोटे स्टैटिस्टिक्स नबा पय जदि पड़े तल को रेट रे पिला एडमिशन करछन एवं पढुचंती गोटे दैट इज द थॉट ऑफ द महात्मा गांधी एडी गोटे कथा कहिथिले जदि गोटे पुरुष एजुकेटेड हबो से निजे शिक्षित हैला जदि गोटे महिला एजुकेटेड हबो एंटायर परिवारटा से शिक्षित होई जिवो तेनु करी इलिटरेसी हारटा कमुची आस्ते आस्ते आमे देखिबा हमर जो ट्रेडिशन टा होची वोटिंग बिहेवियर ऑफ ए पर्सन वोट देइछ तमे वोट देइछ Yes, sir. Yes sir देइछ कहां दे देइछ वोट वोट देइछ दैट इज योर पर्सनल ओपिनियन सेटा को कहबनी ठीक है आज्ञा सर किंतु माय पॉइंट इज तुमे वोट ना रे देइछ ना सिंबल ले देइछ Symbol. सिंबल ले सिंबल we are all illiterate because we are all illiterate हमें माने समस्त अशिक्षित ना पढ़ी किनी वोट देई परिबुनी सेइत पई हमु गोटे जिनाई जी माछ चिन्ह रे वोट दबो बर गछ चिन्ह रे उडा बर गछ रे आइतबो ए पर्यंत
आमे शिक्षित हो पारी नाही स्वाधीनतारू 75 वर्ष ପରେ ବାଲେଟ ବକ୍ସଟା ଯାଇଛି ଇଭିଏମ ଆସି ଏବେ ମୁଁ ଭାବୁଛି ଆଉ ଆଫ୍ଟର 10 ଇୟର୍ସ ଆମେ କେହି ମାନେ କୋଉଠି ବୁଥ କୁ ଯିବୁନି ଭୋଟ ଦବା ପାଇଁ ଘରେ ବସିକିନି କମ୍ପ୍ୟୁଟରରେ ଭୋଟଟା ଦେଇଦେବୁ How is possible, sir? ହଁ How is possible? ପସିବୁଲ ଇଟ୍ ଇଜ ପସିବୁଲ ଅନଲାଇନ ପେମେଣ୍ଟ କରୁଛ କୋଉଠି ଯାଉଛ ଏଠିକି ଇଲେକ୍ଟ୍ରି ଅଫିସକୁ ଯାଉଛନ୍ତି No, sir. ତମେ ଖାଦ୍ୟ ମଗାଉଛ No, ଅନଲାଇନରେ sir. ଯାଉଛ ଦୋକାନକୁ କିଣିବା ପାଇଁ ଟେକ୍ନୋଲୋଜି ଆପ୍ No, sir. ବାହାରିବ ଲିଙ୍କ ବାହାରିବ ତୁମେ ଆଡମିଟ କାର୍ଡ ଯୋଉଟା ପାଉଛ ସେଟା ଅନଲାଇନ ରେ ଆସୁଛି କୋଶ୍ଚିନ୍ ଅନଲାଇନ ରେ ଆସୁଛି ଏଇ ସମୟରେ ଅନଲାଇନ ଖୋଲା ହେଇଥିବ ଆଜ୍ଞା, ଲିଙ୍କ sir. ବାହାରିବ ସେଇ ଅନୁସାରେ ହବ ଟେକ୍ନୋଲୋଜି ଆସ୍ତେ ଆସ୍ତେ ଡେଭଲପ କରିବ ହାଇଷ୍ଟ ଟେକ୍ନୋଲୋଜି ଯେତେବେଳେ ଆସିବ ଘରେ ବସି ଭୋଟଟା ଦେଇଦବ ଗୋଟେ ଫିଙ୍ଗର ପ୍ରିଣ୍ଟ ଦବ କି ତମେ ସାମ୍ନା ସାମ୍ନି ବସିଯିବ ତମ ଫେସ୍ ଟାକୁ ସେ କମ୍ପ୍ୟୁଟର ନେଇଯିବ ଓକେ ଅଛ ବାସ୍ ଦେଇଦେଲ ଭୋଟ ବାଲେଟ ବକ୍ସରେ ଦଉଥିଲେ ଆମେ ଇଭିଏମ ରେ ଦଉଛୁ ଗଣିବା ପାଇଁ ପଡୁନି ଇଭିଏମ ଖୋଲିଲା ମାନେ କାହାର କେତେ ଭୋଟ ଜାଣି ହେଇଗଲା ଯଦି ଏଟା ସମ୍ଭବ ହେଇପାରିଲା ଘରେ କାହିଁ ଆମେ ଭୋଟଟା ଦେଇ ନ ପାରିବୁ ନେକ୍ସଟ ଇଜ ଡେମୋକ୍ରାସି ଆଜ ଏ ୱେ ଅଫ ଲାଇଫ ଜୀବନ ର ଧାରା democracy is also accepted as a way of life people the ideas of democracy is a way of life the respect to view points to tolerance democracy to kali padaitil one tolerance and the scientific spirit of inquiry respect of rule of law respect of for rule of law ain ko ame सम्मान देउछु ain ro शासन चलछि faith in principles हमें विश्वास करूछु प्रिंसिपल करूछु एंड डिसीजन कंस्ट्रक्टिव क्रिटिसिज्म गठनमूलक समालोचना के करूछि ऑपोजिशन पार्टी दोज हु आर नॉट कम टू द पावर लाइक ए सब डेमोक्रेटिक फॉर्म ऑफ गवर्नमेंट यू आर श्योर आउ एते फॉल्स पुलिंग होछि कि इलेक्शन में फॉल्स पुलिंग होछि ना होउनी हेलो इलेक्शन କୋଉଠି କୋଉଠି ହଉଛି କୋଉଠି କୋଉଠି ବି ବେଶୀ ହଉନି ହଉଛି ହେଲେ ସାର୍ सर होची सर होउनी केमिति होउछि मते कहले मु कहछि होउनी तमे कहछ होउछि केमिति होउछि मते कहून केमिति न होउछि मु कहि देबी केमिति होउछि मते को ईवीएम रे सर ईवीएम हैक ना ना से सब इमेजिनरी स्टोरी ସାର୍ ଏବେ ବି ଜଣେ ସାର୍ ଏବେ ବି ଫ୍ୟାମିଲିର ଜଣେ ମେମ୍ବର ଯାଇକି ଅନ୍ୟ ପାଇଁ ଭୋଟିକି ଆସିପାରୁଛି ଶୁଣ ଏଇଟା ଗୋଟେ କଥା କହିଲ ତମର ଜଣେ ପ୍ରିଜାଇଡିଂ ଅଫିସର ଅଛି ଫାର୍ଷ୍ଟ ପୁଲିଂ ସେକେଣ୍ଡ ପୁଲିଂ ଅଫିସର ଅଛି ତମର ଭୋଟର ଆଇଡେଣ୍ଟି କାର୍ଡ ଅଛି ଦି ଜଣ ଏଜେଣ୍ଟ ବସିଛନ୍ତି ତିନି ଜଣ ଏଜେଣ୍ଟ ବସିଛନ୍ତି କଂଗ୍ରେସ ଜନତା ଦଳ ବିଜୁ ଜନତା ଦଳ ବିଜେପି ର ଗୋଟେ ଲୋକ ଯିବ ଭୋଟଟା ଦେଖେଇବ ସେ ତିନି ଜଣ ଯାକ ଏଗ୍ରି ହେଲେ ସେ ପୋଲିଂ ବୁଥ ଭିତରକୁ ଯିବ ଜଣେ କେମିତି ଯାଇକି ଦେଖାହେଲା ଜଣେ ଯାଉଛି ଏଇଥିପାଇଁ ମତେ ଦେଖାଯାଉନି ମୋ ପୁଅ ଆସିଛି ମୋ ନାତି ଆସିଛି ସେଠି ତିନି ଜଣ କହୁଛନ୍ତି ଯେ ସେ ଯିବ ତା ନାତି ଯିବ ଭୋଟ ପାଇଁ ଏଗ୍ରି କରୁଛି ପ୍ରିଜାଇଡିଂ ଅଫିସର ସେଠି ଭୋଟ ଦଉଛି ଫଲ୍ସ ପୁଲିଂ କେମିତି ହଉଛି थैंक्स टू टीएन शैतान ହଉଛି ଯୋଉମାନଙ୍କୁ ବି ଦେଖା ବି ଯାଉଛି ସେମାନେ ମିଛରେ ବି କହିକି ଯାଇକି କହୁଛନ୍ତି ଆମର ଏ ଦେବେ କି ଭୋଟ ଦେବେ ମୋ ପାଇଁ ସେମାନେ ବି ସେମିତି ବି କରିଦଉଛନ୍ତି ଦେଖାଯାଉ ସେ ମନେ କରନ୍ତୁ ଦେଖାଯାଉ ସେ ଅଭିନୟ କରୁଛି ତା ପୁଅଟା ଯିବ ଯାଇକିରି ଭୋଟଟା ଦେଇ ଆସିବ ସେଠି ଫଲ୍ସ ପୁଲିଂ କେମିତି ହେଲା ଫଲ୍ସ ପୁଲିଂ ମାନେ ତୁମ ପାଇଁ ମୁଁ ଦେଇଦେଇଛି ତୁମେ ଆସିଲା ବେଳକୁ ତମ ଭୋଟ ନାହିଁ ପ୍ରିଜାଇଡିଂ ଅଫିସରକୁ ତମେ ତ ଦେଇକି ଯାଇଛ ସେମିତି ଜଣେ ଲୋକ ଆସି 10ଟା ବାଡେଇ ଦେଇଯାଉଛି ସେମିତି ହେଇପାରୁଛି ସେ ଯୋଉ ଭୋଟର ଆଇଡେଣ୍ଟି କାର୍ଡ ହେଲା ୱେବ କାଷ୍ଟିଂ ହେଲା ସିସିଟିଭି ଲାଗିଲା
आस्ते आस्ते जो फॉल्स पुलिंग टा बंद हो जाइए फॉल्स पुलिंग टा बेसी कोठी हुए बिहार रे हुए यूपी रे हुए जम्मू काश्मीर रे हुए सेठी तो बंद है ସାର୍ ଏଇଟା ଏମଏଲଏ ଏମପି ଇଲେକ୍ସନ ରେ ଅବଶ୍ୟ ଏଇ ଜିନିଷଟା ହଉନି କିନ୍ତୁ ଯେତେବେଳେ ପଞ୍ଚାୟତ ଇଲେକ୍ସନ ହଉଛି ଏଇ ଜିନିଷଟା କିଛି ମାତ୍ରାରେ ଦେଖାଯାଉଛି ଟ୍ରାଇବାଲ पंचायत ଏରିଆ इलेक्शन में ମାନେ कौन ईवीएम ना बैलेट बॉक्स ସାର୍ पंचायत ସେଇଟା इलेक्शन ତ में कौन ईवीएम ना बैलेट बॉक्स ଏପର୍ଯ୍ୟନ୍ତ ତ ମୁଁ ଭୋଟ ଦେଇନି ପଞ୍ଚାୟତ ଇଲେକ୍ସନରେ। अच्छा नहीं सर सर पंचायत इलेक्शन में सर पंचायत इलेक्शन में सर आपण जो कहले पंचायत इलेक्शन सर एबे भी बैलेट बॉक्स रे चली सर पहला बैलेट बॉक्स चलिले भी भोटर आइडेंटिटी कार्ड टा अच्छी ना नहीं यस ସାର୍ ଭୋଟର यस सर ଆଇଡେଣ୍ଟି କାର୍ଡ ଅଛି। भोटर आइडेंटी कार्ड तुम्हें जाइए आउ जन भोट दब केमी तुमको तो पुणी से 3 जन 4 जन बसी थे एजेंट से माने तुमको कहले तुम जीव एक तुम भोटर लिस्ट ना थी तुम पाखे भोटर आइडेंटी कार्ड अच्छी भोटर लिस्ट ना नहीं तुम तो दे पारिबनी ସାର୍ ଆଉ କିଛି ଜିନିଷ ବି ମୁଁ ଏଇଟା ଦେଖିଛି ରୁରାଲ ଏରିଆ ମାନଙ୍କରେ ପ୍ଲସ୍ ଟ୍ରାଇବାଲ ଏରିଆ ମାନଙ୍କରେ ଏଇ ଜିନିଷଟା ହୁଏ ଯୋଉମାନେ ଅନଏଜୁକେଟେଡ ଅଛନ୍ତି ଆଉ ଯୋଉମାନେ ବୟସ୍କ ହେଇଯାଇଛନ୍ତି ଯୋଉମାନେ ଭୋଟ ଦେଇପାରିବେନି ତାଙ୍କର ଭୋଟର ଆଇଡି କାର୍ଡ ଅଛି କିନ୍ତୁ ସେମାନେ ଯାଇପାରନ୍ତିନି ଭୋଟ ଦେବା ପାଇଁ ତ ତାଙ୍କ ବଦଳରେ ଯୋଉ ପାର୍ଟି ମାନେ ଯୋଉମାନେ ଛିଡା ହେଇଥାନ୍ତି ମାନେ ଲଢୁଥାନ୍ତି ତ ସେମାନେ କଣ କରନ୍ତି ନା ନିଜେ ନିଜେ ଆସିକି ସେମାନଙ୍କ ନାଁରେ ସେ ଭୋଟ ଟା ବାଡେଇ ଦିଅନ୍ତି। ଏଇଟା ना ମୁଁ ना ନିଜେ ना ଏଇଟା ना ମୋ ନିଜ नो नो ଅନୁଭୂତିରୁ ଏଇଟା नो ମୋ ନିଜ नेवर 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 से लोक आसवा पड़ो ये लोक आसी कह ये मो बापा ये मो भाई आखि देखा जाऊनी मु जी सागे भोट देवी सी घरे थी ये भोट दब ये इम्पसिबल दैट इज द फर्स्ट पुलिंग दैट इज द ये फर्स्ट पुलिंग माने 99.5 अब फर्स्ट पुलिंग हो दौरान भोट ताल आखिकी देखा जाऊनी कि चली पारुनी गोटे रिक्सा रे नहीं आसुंती कि ट्रॉली रे नहीं आसुंती कि कांधे कि से बूथ पर्यंत नहीं आसुंती तापर कहबा आपको देखा जाऊनी कि चली पारुनी ता हाथ थरुची मु होउची ता नाती सेठी एजेंट माने ग्रीन सिग्नल देबे से जाई भोट हो ए बंद हो गला तापर देखिबा हमें मेरिट्स ऑफ द डेमोक्रेसी ର मेरिट्स कौन the ideologies of democracy widely accepted by the modern world widely accepted by the modern world जो नूतन आधुनिक विश्व रे एटा बहु रूप रे एक्सेप्ट है प्रमोटिंग people's rights and liberties people मानकर जो वोटर मानकर जो सिटीजन मानकर rights and liberties right to speech freedom to speech people's getting from democratic form of government not dictatorship not monarchical form of government राजतंत्र शासन ने मिलिबनी एक छत्रवाद शासन ने मिलिबो नहीं only in democratic form of government it is based on rational principle of gives recognition to worth of importance of the people लोकंकर importance you see the French Revolution in फरासी राष्ट्र बेले से गोटे स्लोगान देते मॉन्टेस्क्यू रिशो वोल्टायर द वॉइस ऑफ द पीपुल इज वॉइस ऑफ द गॉड लोक मानकर स्वर भगवान को स्वर सहित समान तेणुक इंपोर्टेंस ऑफ द पीपुल लोक मान को इंपोर्टेंस दे लोक मान मत को ग्रहण करे we may describe the following तापर हमें आसवा पॉइंट को नंबर 1 is democratic form of government is people's government people's they cast their votes people's voters citizens they cast their vote for a formation of a government after general election गोटे साधारण निर्वाचन पर भोटर माने सिटीजन माने नागरिक मान से गोटे सरकार गठन करते डेमोक्रेसी इज रिगार्डेड द बेस्ट फॉर्म ऑफ गवर्नमेंट बिकॉज
It is only government which recognize the people's power. The only government who recognize the people's power. ଲୋକମାନଙ୍କର କ୍ଷମତା କେତେ? You see the Arvind Agrawal, Arvind Kejriwal. Kejriwal को ଦେଖିଲ? Yes, sir. Koodi, the chief of political party. ରହିଲା କ୍ଷମତାରେ। ହଁ ନା ନାଇଁ? Yes, sir. ସେ କା ଏଗ୍ରିମେଣ୍ଟ ଆସିଥିଲା ଭୋଟ କୁ କରପ୍ସନ ହେଇକିନା ସେ ହାରିଗଲା ନା ନାଇଁ? Yes, sir. Yes, sir. That is the power of the people. That is the power of the people. In a democracy, people regarded the sole source of state power. Sole source. Source, uচ্চ. Power of କ୍ଷମତାର ଉତ୍ସ. The peoples, the voters, who cast their votes to form a permanent government, ଗୋଟେ ସ୍ଥାୟୀ ଶାସନ ପାଇଁ ସେମାନେ ଭୋଟଟା ଦେଇଥାନ୍ତି permanent government. The government will get all power from the people and exercise the power in such people's decide. What is the aim of the people? ଲୋକମାନଙ୍କର କଣ? ଲୋକ ଭୋଟ ଦେଇଛନ୍ତି କଣ ପାଇଁ? For their benefits, for their employment, for economic development, for large scale industry, ବୃହତ ଶିଳ୍ପ ପାଇଁ, employment ପାଇଁ, ରାସ୍ତାଘାଟର ସୁବିଧା ପାଇଁ people's ଭୋଟ ଦେଇଛନ୍ତି. And it ensures the people's participation and government acts according to the people's will. Government ସେଇ ଅନୁସାରେ act କରୁଛି. କୋଉ ଅନୁସାରେ? The people's will. People ମାନଙ୍କର will ମାନେ ଇଚ୍ଛା. People ମାନଙ୍କର ଇଚ୍ଛା କଣ? ସେଇ ଅନୁସାରେ government ଆଇନ ଫର୍ମେସନ କରୁଛି. And democracy gives the weightage to the public opinion. Weightage to the public opinion. What is public opinion? जनमत कौन? Weightage दे. Democracy weightage दे. What is public opinion? Public opinion को से weightage दे. सम्मान दे. Public opinion creates, change the scenario. जनमत ଲୋକମାନ को प्रभावित करे. पब्लिक ओपिनियन जो पॉइंट उड़ा ची इलेक्ट्रॉनिक्स मीडिया, सभा समिति, प्रिंटिंग मीडिया लोगों को प्रभावित करे. लोग जानी परंतु व्हाट इज राइट एंड व्हाट इज रॉन्ग. Democracy gives due weightage to the people and public opinion in a democratic state. The voice of the people is regarded the voice of the God. Voice of the people. ଲୋକମାନଙ୍କର ଇଚ୍ଛା କଣ? ଓଡ଼ିଶାର ଗୋଟେ ଲାର୍ଜ ସ୍କେଲ ଇଣ୍ଡଷ୍ଟ୍ରି, ଗୋଟେ ଷ୍ଟିଲ୍ ପ୍ଲାଣ୍ଟ, ସରକାର ତାକୁ ପ୍ରାଧାନ୍ୟ ଦେବ. ଲୋକମାନଙ୍କର ଏଥର ଇଚ୍ଛା କଣ ହେଲା? ଦ ମିଡିଲ କ୍ଲାସ ମଧ୍ୟମିତ ଏବଂ ନିମ୍ନ ମଧ୍ୟମିତ ପରିବାର କିଛି ବେନିଫିଟ ପାଇଲେନି. But they pay taxes, income tax, to build government. ଗୋଟେ ଗଭର୍ଣ୍ଣମେଣ୍ଟ ଗୋଟେ ଯୋଉ ଖର୍ଚ୍ଚ କରୁଛି ଗଠନ କରିବା ପାଇଁ ସେ ଟ୍ୟାକ୍ସ ଦଉଛି. ସେଥିପାଇଁ ଗୋଟେ 12,75,000 ପର୍ଯ୍ୟନ୍ତ ଟଙ୍କା ଛାଡ଼ କରିଦେଲା. The will of the middle class family. ଲୋକଙ୍କୁ ଚାଉଳ ଦଉଛି ଠିକ ଅଛି. ଲୋକଙ୍କୁ ଗଭର୍ଣ୍ଣମେଣ୍ଟ କଣ ଦଉଛି? ଗଭର୍ଣ୍ଣମେଣ୍ଟ କଣ ସବୁ ଲୋକଙ୍କୁ ଦଉଛି? କଣ ଦଉଛି?
ସାର୍ ବିଭିନ୍ନ ପ୍ରକାର ବେନିଫିଟ ଲୋକମାନେ ପାଉଛନ୍ତି ବେନିଫିଟ ଗଭର୍ଣ୍ଣମେଣ୍ଟ ଦ୍ୱାରା, କଣ ଦଉଛି ଯେପରିକି ଫ୍ରି ହେଲ୍ଥ ବିଭିନ୍ନ ଚାଉଳ ପ୍ରକାର ଦଉଛି ମେଡିକାଲ ଚାଉଳ ବେନିଫିଟ ଫୁଡ ମେଡିକାଲ ବେନିଫିଟ ହୋମ ଦଉଛି କଣ ଫୁଡ ମାଗଣା ମାନେ ଘର, କଣ ରାସନ ଫୁଡ ମାନେ ଦଉଛି। କଣ ଜଷ୍ଟିସ ଚିକେନ ପକୋଡା ଦଉଛି ଦଉଛି ନୋ ସାର୍। ନାଇଁ ସାର୍ ରାସନ କାର୍ଡ ରାସନ ଚାଉଳ ଦଉଛି ଯେମିତିକି ରାସନ ଚାଉଳ କାର୍ଡ ଚାଉଳ ଦଉଛି ସାର୍ ରାସନ କାର୍ଡରେ ଚାଉଳ, ଗୋଟେ ମଣିଷର ଟ୍ରାନ୍ସପୋର୍ଟେସନ ରେ ମାଗଣା ଘର, ଗୋଟେ ମଣିଷର ଗୋଟେ ଘର ମୌଳିକ ଦଉଛି ସୁବିଧା ତାପରେ ଯାହା ସେ ଚିକିତ୍ସା ପାଇଁ ପାଇବା ସୁବିଧା, ଦରକାର ସେଇଟା ଦଉଛି ଟ୍ରାନ୍ସପୋର୍ଟେସନ ଚାଉଳ ମୌଳିକ ଦଉଛି, ଛତା ଦଉଛି, ଜୋତା ଦଉଛି, ମୋ କୁଡିଆରେ ଘର ଦଉଛି, ଏଜୁକେସନ ସୁଭଦ୍ରା ଟଙ୍କା ଦଉଛି। ସୁଭଦ୍ରା ଟଙ୍କା କିଏ ପାଇଛ? ଉଜ୍ଜଳା ଉଜ୍ଜଳା ପାଇଛ ତ? ଆଜ୍ଞା ଉଜ୍ଜଳାରେ ଗ୍ୟାସ ଆଜ୍ଞା ଦଉଛି। ସାର୍। ଆଉ କଣ ଦଉଛି? ସୌଭାଗ୍ୟ କାଳିଆ ଟଙ୍କା ଯୋଉ ଦଉଛି, ପାଣି ଆସୁଛି ମେଘ ପାଣି, ସାର୍ ବିଭିନ୍ନ ପ୍ରକାର ପାଣି ବି ବେନିଫିଟ ଦଉଛି। ଆଉ କଣ ଦଉଛି? ମିଳୁଛି। ଆଉ ଇଲେକ୍ଟ୍ରି ଦଉଛି। ଇଲେକ୍ଟ୍ରିକ କଣ ମାଗଣା ଦଉଛି? ମାଗଣା ନୁହେଁ, ପଇସା ଦଉଛି। ଏପିଏଲ ଲାଇନ ଯୋଉ ଦଉଛି ସେଇଟା ମାଗଣା ଦଉଛି। ହଁ, ବିପିଏଲ ରେ ମାଗଣା ଦଉଛି। ବିଲୋ ପ୍ରପର୍ଟି ଲାଇନ ଯୋଉମାନେ ହଁ ତାଙ୍କୁ ସାର୍ ମାଗଣା ଚାଇଲ୍ଡ ମାନଙ୍କ ପାଇଁ ଫ୍ରି ଏଜୁକେସନ, ହଁ ଲାଇନମ୍ୟାନ ପାଇଁ free education, ଅଙ୍ଗନବାଡି ଶିକ୍ଷା, ଛତ୍ର, ସାଇକେଲ ସବୁ ଦଉଛି ହଁ ନା ନାହିଁ? ସାର୍ ଜନ୍ମରୁ ଆଜ୍ଞା ମୃତ୍ୟୁ ଶୁଣି ପର୍ଯ୍ୟନ୍ତ ସବୁ କିଛି ସରକାର ବହନ କରୁଛନ୍ତି। ଜନ୍ମରୁ ମୃତ୍ୟୁ ପର୍ଯ୍ୟନ୍ତ ସବୁ କିଛି ସରକାର ବହନ କରୁଛନ୍ତି ହଁ ନା ନାଇଁ? Yes, sir. ଆଜ୍ଞା ସାର୍। ତୁମେ ପାଠ କାହିଁ ପଢୁଛ? ସରକାର ତ ତମ କଥା ବୁଝୁଛି, ତମେ ପାଠ କାହିଁ ପଢୁଛ? ସାର୍ ଆପଣ ପଚାରିଲେ ନା, ସେଇଟା ଆମେ ପଚାରିଲି କହୁଛୁ। ମାନେ ହେଲା ନିଜେ ଏତେ ତ ତମକୁ ଡିପେଣ୍ଡେବଲ ହେବା ପାଇଁ। ଶୁଣନ୍ତୁ, you get first thing from the government ହେଲା Yes, sir. ଏ ତ ୟେସ୍ ସାର୍, ୟେସ୍ my ସାର୍। concept is according to your educational qualification government provide a job government provide a job to maintain your family in spite of first things in spite of first things କୋଉଟା ଭଲ? ତମେ ଯଦି ଗୋଟେ ସରକାର ତୁମକୁ ଗୋଟେ ଚାକିରି ଦେଇଦେଲା, କର୍ପୋରେଟ ସେକ୍ଟର ହଉ, ବ୍ୟାଙ୍କ ସେକ୍ଟର ହଉ ବା ଗଭର୍ଣ୍ଣମେଣ୍ଟ ସେକ୍ଟର ଚାକିରି ଦେଇଦେଲା, ତୁମେ କଣ ତମ ପିଲାଙ୍କୁ ପାଠ ପଢେଇବାନି, ଚାଉଳ କିଣି ଖାଇବନି, ସୁଭଦ୍ରା ଟଙ୍କା ଖାଇବନି, ଡ୍ରେସ ପାଇବନି, ଛତା ଜୋତା କିଣି ପାରିବନି, ତମେ ଇଣ୍ଡିପେଣ୍ଡେଣ୍ଟ ଚଳିପାରିବନି? ଏତ କାହିଁକି ତମକୁ ସରକାର ଦଉଛି? ପ୍ରଶ୍ନବାଚକ ଚିହ୍ନ ଅଛି। Yes, sir. ତୁମକୁ କାହିଁକି ସାହାଯ୍ୟ ଦଉଛି? ତାର ଲାଭଟା କଣ ଅଛି? ତୁମେ କହୁନ ଭୋଟ ବାବୁ ବ୍ୟାଙ୍କ। ସାର୍ ଆମକୁ ଏ ଏଇଟା ତ ଜିନିଷ ଗଭର୍ଣ୍ଣମେଣ୍ଟର ସବୁ ଡ୍ୟୁଟି ଦରକାର ଅଟେ ନା। ନାହିଁ। ସୁଭଦ୍ରା ଟଙ୍କା କଣଟା ଗଭର୍ଣ୍ଣମେଣ୍ଟର ଡ୍ୟୁଟି ହଉଛି ଏଭଳିଆ ଫ୍ରି ଜିନିଷ ସବୁ ଲୋକଙ୍କୁ ଦବା। No, sir. ସାର୍ ଯେପରିକି ଭୋଟ ସେମାନେ କୋଉଟା ପାଇପାରିବେ ଦେଲା ନା। କୋଉଟା ଦେଲା କାହାରିକି ଅନାହାରରେ ମରିବାକୁ ଦିଆଯିବ ନାହିଁ। କୋଉଟା ଦେଲା ଠିକ ଅଛି। ଡେମୋକ୍ରାଟିକ ଫର୍ମ ଅଫ ଗଭର୍ଣ୍ଣମେଣ୍ଟ କହୁଛି କେହି ଷ୍ଟାରଭେସନରେ ମରିବେନି, ଅନାହାରରେ ମରିବେନି, ଦେଲା ଠିକ ଅଛି। ସୁଭଦ୍ରା ଟଙ୍କା କାହିଁକି ଦବ? କାଳିଆ ଟଙ୍କା କାହିଁକି ଦବ? ତାଙ୍କେ ଦ୍ୟାଟ ଇଜ ଟଙ୍କାଟା ଇଲେକ୍ସନରେ ଦି ପ୍ରକାର, ଗୋଟେ ବ୍ଲାକ୍ ମନି, ଗୋଟେ ହ୍ୱାଇଟ୍ ମନି ହଁ ନା ନାଇଁ? Yes, sir. ସୁଭଦ୍ରା ଟଙ୍କା, କାଳିଆ ଟଙ୍କା, ଦ୍ୟାଟ ଇଜ ହ୍ୱାଇଟ୍ ମନି। ତମେ ମାନେ ଧଳା ଟଙ୍କା ହିସାବରେ ଲାଞ୍ଚ ଦଉଛ, କେହି କିଛି କହିବାନି। ତୁମର ଚାକିରି ଦରକାର ନା ସୁଭଦ୍ରା ଟଙ୍କା ସେ ଦରକାର? ଦିସ୍ ଇଜ ଏ ପଲିଟିକାଲ Job ଦରକାର। ଇନଭେଷ୍ଟମେଣ୍ଟ। ବାସ୍ ବାସ୍, ଯେତେବେଳେ ସାର୍ ଯିଏ କହିଲେ ଜବ୍ ଗୋଟେ ପଲିଟିକାଲ ଇନଭେଷ୍ଟମେଣ୍ଟ, ଲୋକଙ୍କୁ ପଇସା ଦେଇ ଆମେ ୟୁ ଆର୍ ସେଇଟା ଫର୍ ସେଲ୍। ଗୋଟେ ପଲିଟିକାଲ ଇନଭେଷ୍ଟମେଣ୍ଟ ଯୋଉଟା କି ସିଏ ମାନେ ପୂର୍ବରୁ ଇନଭେଷ୍ଟ କରି ଯାଉଛି, ଯୋଉଟା କି ତାଙ୍କୁ ଇଲେକ୍ସନ ବେଳେ ସେଇଟା ତାଙ୍କୁ ରେଜଲ୍ଟ ଦବ। ଏଇଠି ସାର୍ ଯୋଉ ଶବ୍ଦଟା କହିଲ ୱାନ୍ ଲାଇନରେ ପଲିଟିକାଲ, କହିବାକୁ ଗଲେ କୁହ। ଗୋଟେ ଲାଇନରେ କହିବାକୁ ଗଲେ ଗଭର୍ଣମେଣ୍ଟ ଆମକୁ ଇଲେକ୍ସନ ଟାଇମରେ ଆମେ ହଉଛୁ ଗଭର୍ଣମେଣ୍ଟର ଭୋଟ ବ୍ୟାଙ୍କ। ତ ସେ ଭୋଟ ପାଇବା ପାଇଁ ଯାହା ବି କରିବାକୁ ପଡିବ ସେ ସେଇଟା କରୁଛନ୍ତି। ଯାହା ଦ୍ଵାରା କି ଏମିତି ନାଇଁ ସ୍କିମ୍ ସବୁ ଆଣୁଛନ୍ତି, ଯାହା ଦ୍ଵାରା ଲୋକମାନେ ଆଟ୍ରାକ୍ଟ ହେଇକି ତାଙ୍କୁ ଭୋଟ ଦେବେ, ତ ସେ ପୁଣି କ୍ଷମତାକୁ ଆସିବେ। ବାସ୍ ଏଠି ହେଲା ultimately by any means the aim of the political party to capture the power, political power to form the government by any means. ସେ ତମକୁ ଟଙ୍କା ଦେଇ ହଉ, ଲାଞ୍ଚ ଦେଇ ହଉ, ହ୍ୱାଇଟ୍ ମନି ଦେଇ ହଉ, ସେ ଗୋଟେ ସ୍କିମ୍ କରିବ, 30 ବର୍ଷର ଝିଅ ମାନଙ୍କୁ ଗୋଟେ ମଙ୍ଗଳସୂତ୍ର ଦିଆହବ, ଲୋକ ଭୋଟ ଦେବେ ନା ନାଇଁ?
ଆଜ୍ଞା ଦେବେ ନା ସାର୍ ନାଇଁ? ଆଜ୍ଞା ସାର୍ ହଁ ନା ନାଇଁ? ଦେବେ। ଆଜ୍ଞା ତେଣୁକରି ସାର୍। ମାଇ ପଏଣ୍ଟ ତମର ଚାକିରି ଦରକାର ନା ମଙ୍ଗଳସୂତ୍ର ଦରକାର? ତମେ ଚାକିରି କଲେ କଣ ମଙ୍ଗଳସୂତ୍ର କିଣି ପାରିବନି? ୟେସ୍ ସାର୍ ତେଣୁକରି ଗଭର୍ଣ୍ଣମେଣ୍ଟ ସେଇଟା ହିଁ କରୁନି। ଆଉ ଯିଏ କହିଲା ସାର୍ ଆଉ ଆକ୍ଚୁଆଲି ଗୋଟେ ପିଲା କହିଲା ସାର୍ ଆକ୍ଚୁଆଲି ସେଇଟା ହଉଛି ପଲିଟିକାଲ ଇଣ୍ଡିଆନ ଇନଭେଷ୍ଟମେଣ୍ଟ। ଷ୍ଟଡି ସିଷ୍ଟମର ସେଇଟା ଗୋଟେ ଫେଲ୍ୟୁଅର ସାର୍। ସୁପ୍ରିମକୋର୍ଟ ୟା ଉପରେ ରୋକ ଲଗେଇବ ଭେରି ସୁନ୍। ସୁପ୍ରିମକୋର୍ଟରେ ଗୋଟେ କେସ୍ ଦାୟର ହେଇଛି ଯେ ତୁମେ ମାନେ ଯୋଉମାନେ ଇନକମ ଟ୍ୟାକ୍ସ ଦଉଛନ୍ତି, ଜିଏସଟି ଦଉଛନ୍ତି, ସିଜିଏସଟି ଦଉଛନ୍ତି, ତାଙ୍କ ପଇସାରେ ଲୋକଙ୍କୁ ମାଗଣା ଲୋଭନୀୟ ସ୍କିମରେ ଦେଇପାରିବ ନାହିଁ। ତାର ଗୋଟେ ପରମାନେଣ୍ଟ ସଲ୍ୟୁସନ କର। ତମେ ଯେତିକି ସୁଭଦ୍ରା ଯୋଜନାରେ କେତେ କୋଟି ଟଙ୍କା ଖର୍ଚ୍ଚ ହବ? କେତେ ଲୋକ ପାଉଛନ୍ତି 2,500 ଟଙ୍କା ନା 5,000 ଟଙ୍କା? ପ୍ରଥମ କିସ୍ତିରେ କୋଟିଏ। 1 କୋଟିରୁ ଉର୍ଦ୍ଧ୍ୱ ସାର୍ 1 କୋଟିରୁ 1 କୋଟି ଧର, ଉର୍ଦ୍ଧ୍ୱ 1 କୋଟି ଗୁଣନ 5 କେତେ ହେଲା? 500 କୋଟି ଧରିନିଅ। 5 କୋଟିର ପାଞ୍ଚ ଯଦି ଗୋଟେ କୋଟି ପ୍ରୋଜେକ୍ଟ ହବ, ଗୋଟେ ଶିଳ୍ପ ଅନୁଷ୍ଠାନ ହବ 500 କୋଟି, ପାଖାପାଖି 5,000 ଲୋକ ସେଠି ଚାକିରି କରିବେ। ସେଇଟା ନକରି ୟୁ ସ୍ପେଣ୍ଡ ମନି ଲାଇକ୍ ୱାଟର। କା ମନି? ଜଣେ ପୁଅଟି କହିଲା ପଲିଟିକାଲ ଇନଭେଷ୍ଟମେଣ୍ଟ କାହା ଟଙ୍କାରେ? ଏମଏଲଏ ଟଙ୍କାରେ ପଲିଟିକାଲ ଇନଭେଷ୍ଟମେଣ୍ଟ ହଉଛି? ପଲିଟିକାଲ ଇନଭେଷ୍ଟମେଣ୍ଟ କାହା ଟଙ୍କାରେ ହଉଛି? ନୋ ସାର୍, ପଲିଟିକାଲ ଇନଭେଷ୍ଟମେଣ୍ଟ କାହା ଟଙ୍କାରେ ସେଇଟା ହଉଛି? ଲୋକମାନଙ୍କର ଟଙ୍କାରେ, ସାଧାରଣ ଜନତାଙ୍କ ଟଙ୍କାରେ ସେଇଟା। ପୋଲିସ ମାନଙ୍କର ମନି, ପପୁଲେସନ ମାନଙ୍କର ମନିରେ। ପବ୍ଲିକ ମନି ରହୁଛି। ହୁ ସ୍ପେଣ୍ଡ ମନି ଲାଇକ୍ ୱାଟର? କିଏ ଏ ଟଙ୍କାଟାକୁ ପାଣି ଭଳିଆ ଖର୍ଚ୍ଚ କରିଦଉଛି? Those who are political leaders came to the power. They know the sentiment of the people. ଲୋକମାନଙ୍କର ସେଣ୍ଟିମେଣ୍ଟକୁ ସେ ଜାଣିଯାଇଛି। ଲୋକମାନଙ୍କୁ ମାନେ କଣ କରିଦଉଛି କହିଲେ? ମାନେ କ୍ୟାପଚର କରିଦଉଛି, କୁଢିଆ କରିଦଉଛି। କାମ ଦରକାର ନାହିଁ, ଚାଉଳ ଦିଆ ହେଇଛି। ଗୋଟେ ପରିବାର 4 ଜଣ ଅଛି, 20 କିଲୋ ଲେଖା 80 କିଲୋ ଚାଉଳ ପାଇଲେ ମାସକୁ। କେତେ ଖାଇବେ? ଏ ସିଷ୍ଟମଟା ଭୁଲ। ସାର୍ ୟା ଏ ପଛରେ ସିଷ୍ଟମଟା ବି ଭୁଲ। ଆମର ଏଜୁକେସନ ସିଷ୍ଟମ ବି ଅଛି। ତ ଏଜୁକେସନ ସିଷ୍ଟମକୁ ବି ଠିକ କରିବାକୁ ପଡିବ। ଯଦି ଗୋଟେ ଲୋକ ଏଜୁକେଟେଡ ହେଇପାରିବ ତାହେଲେ ହିଁ ସେ ଏ ବିଷୟରେ ଜାଣିପାରିବ। ତ ସେକେଣ୍ଡ ଟାଇମ ସେ ଚାହିଁବନି କି ଆମକୁ ମାଗଣାରେ That's କିଛି ବି why ଦରକାର ନାହିଁ, ଆମକୁ ଜବ we ଦରକାର। are cast our vote in symbol. ଏଥିପାଇଁ ଆମେ ଅଶିକ୍ଷିତ ବୋଲି ଆମେ ଆମ ଭୋଟଟାକୁ ଚିହ୍ନରେ ଭୋଟ ଦଉଛୁ। And dancing in the hand of the politician. ଆମେ ତାଙ୍କ ହାତରେ ନାଚୁଛୁ, ଆମେ ତାଙ୍କ ହାତରେ କ୍ରୀଡ଼ା କରୁଛୁ। ଡେମୋକ୍ରାଟି ଏଇଟା ଚାହୁଁନି। ଆବ୍ରାହମ ଲିଙ୍କନ କଣ କରିଥିଲା? ଅଫ୍ ଦି ପିପୁଲ, OF, ଅଫ୍ ଦି ପିପୁଲ, and by the people, BY, by the people, and for the people. Nowadays, democracy is of the people, OF, of the people, by the people, BUY, by. କିଣା ହେଇଯାଇଛି ଡେମୋକ୍ରାସି। You have purchased during the period of election. ତୁମେ 5,000 କିଣା ହେଇକି ତମେ ଭୋଟ ଦଉଛ। And for the people. Nowadays, democracy is for the people. FAR, far away from the voters. ଡେମୋକ୍ରାସି ଗଣତନ୍ତ୍ର ଲୋକମାନଙ୍କୁ ବହୁତ ଦୂରରେ। ଇଲେକ୍ସନ ବେଳେ ଦେଖ, ଗୋଟେ କ୍ୟାଣ୍ଡିଡେଟ ତୁମ ଘର ପାଖରେ ଆସି ପହଞ୍ଚି, ବାବୁ ମତେ ଭୋଟ ଦିଅ। ଇଲେକ୍ସନରେ ଜିତି ସାରିଲା ପରେ ୟୁ ଗୋସ୍ ଟୁ ଭୁବନେଶ୍ୱର, ବାବୁ ଶୋଇଛନ୍ତି, 2 ଘଣ୍ଟା ପରେ ଆସ। ଆରେ ଜଣେ ଲୋକ ଆଇଛି 200 କିଲୋମିଟର ଦୂରରୁ, ସେ 2 ଘଣ୍ଟା କୋଉଠି ରହିବ? Why you are stay at ଭୁବନେଶ୍ୱର? ତୁମେ ଭୁବନେଶ୍ୱର କାହିଁକି ରହୁଛ? Your constituency is Malkanagiri. Why you are stay at Bhubaneswar? During the period of assembly, you stay here. Rest of the time, you go to your constituency. Nah. We live in Bhubaneswar and collect black money. This is the thing. ତୁମର ତ ଢେଙ୍କାନାଳ ତମ ନିର୍ବାଚନ ମଣ୍ଡଳୀ, ତମେ କାହିଁକି ଭୁବନେଶ୍ୱର ରହିବ? ଯେତେବେଳେ ନିର୍ବାଚନ ଆସେମ୍ବଲି ବସି ସେତିବେଳେ ଆସ। ଆଉ ରେଷ୍ଟ ଅଫ ଦି ଟାଇମ ତମେ ତମ କନଷ୍ଟିଚୁଏନ୍ସିରେ ବୋଲ।
No, that is not politics. We exploit the people by any means. That is criminalization of politics. राजनीति रे अपराधीकरण जोटा कुआ जाए. Next point is number is people's government. Number 2 is principle of equality. Principle of equality. Samanatar principle. Democracy is regarded the best form of government because in democracy no special rights to granted to any class or group. Samaste saman. You came your merit. तुम्हें एपन तो कहीं किमिते आसछ? तुम्हें को लॉबी रे आसछ की? We came by your merit, your mark. All are considered equal and there is no discrimination of people in the ground of sex, caste, color and creed. जाति, धर्म, वर्ण, लिंग निर्विशेषରେ ସମସ୍ତେ ସମାନ. ଭାରତର ସବୁଠୁ ରିଚେଷ୍ଟ ଲୋକ କିଏ? ସବୁଠୁ ଧନୀ ଲୋକ କିଏ? मुकेश अंबानी. सर मुकेश अंबानी मुकेश अंबानी. ସେଇଟା ଭୋଟ ଦଉଛି. मुकेश से अंबानी गोटे भोट. ସେଇଟା ଭୋଟ ଦଉଛି. ତୁମେ वन ସେଇଟା ଭୋଟ भोट. ଦଉଛ. ତାକୁ ଅଧିକା ଭୋଟ ଦିଆଯାଉଛି. नो सर. ପଲିଟିକାଲ ତ ପାର୍ଟିଙ୍କ ପାଇଁ ଇନଭେଷ୍ଟମେଣ୍ଟ କରିପାରେ ଟଙ୍କା. କିନ୍ତୁ ଇକ୍ୱାଲ ରାଇଟ୍ ଟୁ ଅଲ୍. ସେ ବି ଗୋଟେ ଭୋଟ ଦଉଛି. ଜାତି, ଧର୍ମ, ବର୍ଣ୍ଣ, ଲିଙ୍ଗ ନିର୍ବିଶେଷରେ. In democracy, everybody is equal in the eye of law. आईन आखिरे समस्ते समान. And no body is above the law. आईन रो उद्धर के नहीं. Equality is said to be foundation of the democracy. गणतंत्र रो मूलदुआ foundation. That is democracy. That is equality. समानता. Principle of equality. समानता हवा को. Best form. Monarchical form of government रे राजतंत्र शासन समानता नथिला. राजा रो निष्पत्ति राजा को टू ऑयल द किंग से विक्टोरी होतला. डिक्टेटरशिप गवर्नमेंट रे सेया. In democratic government all are equal before the law. There is principle of equality. Number 3 is safeguards of the individual and rights. Safeguard of the individual's liberty and rights. You get fundamental rights. 6 fundamental rights. Right to freedom, right to speech, right against exploitation. Fundamental. You fundamental rights given by the constitution. तुमको सरकार देनी. Constitution is संविधान देची. For what? The development of inner quality of a person. ଗୋଟେ ବ୍ୟକ୍ତିର ବ୍ୟକ୍ତିତ୍ୱର ବିକାଶ ପାଇଁ fundamental rights ର ଆବଶ୍ୟକତା ଅଛି. All people enjoy equal liberty and rights in the democratic form of government without any discrimination. Without any discrimination. All the basic freedom like speech, expression, freedom of criticism, and freedom from association and provide the democracy. Democratic form of government is the fundamental rights things. You see the fundamental rights. How can they not? National emergency during the period of 1975. National emergency. जातीय जरूरी परिस्थिति क्या घोषणा करथिला? इंदिरा गांधी. सर इंदिरा गांधी इंदिरा गांधी 75 Indira Gandhi. The withdrawal of fundamental rights from the Indian citizen. In that time, the withdrawal of fundamental rights
from the Indian citizens in that time. ସେତେବେଳେ ଲୋକମାନଙ୍କର ଯୋଉ ଫଣ୍ଡାମେଣ୍ଟାଲ ରାଇଟ୍ସ ସେ ଉଡ୍ର କରିଥିଲେ କଣ ହେଲା ପରିସ୍ଥିତି now the where is Congress Congress is in dustbin due to only declaration of national emergency and withdrawal of fundamental rights. ଲୋକଙ୍କର ମୌଳିକ ଅଧିକାରକୁ ସେ ପୂର୍ଣ୍ଣ କରେ ଲୋକ ତାକୁ ଏପର୍ଯ୍ୟନ୍ତ ବି ଡଷ୍ଟବିନ୍ ବୁଝିପାରୁନି Democracy is also grants many fundamental rights to people which are protected by judiciary. Fundamental rights protected by the judiciary. तुम जब फंडामेंटल राइट्स क्षुण्ण है तुम्हें डायरेक्ट अपीलेट जुरिडिक्शन आवेदन मूलक क्षमता कोर्ट रे द्वारा से पारिबो इट इज गाइडेड इट इज प्रोटेक्टेड इट इज लॉ बाइंडिंग बाय द जुडिशियरी डिपार्टमेंट दैट इज saying talk of the Indian Constitution. You feel in democracy. Next is responsible and efficient government. Responsible and efficient government. There is no dictatorship rule. एकछत्रवाद शासन. Responsible government. दायित्वशील सरकार. दायित्वबोध सरकार. Democracy is the responsible and efficient government. In democracy, rule remains within the restriction from all directions. समस्तों को पाछाई करी आइंदे प्रणाली. Next number is based on rule of law. Based, BASE, based on rule of law. आईन शासन उपरे पर्यवेसित. There is no discrimination. All are equal before the law. Democracy is based on the principle of rule of law. In the democratic state, nobody is treated above the law and enjoyed equal in the age of law. समस्त आईन दृष्टि समान. समस्त. अन्य मानू को अधिक प्रिविलेज दिया जाउछि कि डेमोक्रेसी रे नो सर नो सर ऑल आर इक्वल बिफोर द लॉ आईन दृष्टि समस्त समान लेस चांस ऑफ रेवुलेशन द बेसिक पॉइंट लेस चांस ऑफ रेवुलेशन विप्लव पाई पूरा चांस नहीं बिकॉज़ इन द पीपल्स गवर्नमेंट It is by the people. लोक माने तो नहीं. He acted the frame the law for the people who elected the government. ये लोग माने आईन प्रणाली बनी. तो रेगुलेशन को भी मूवमेंट नहीं पारे आंदोलन नहीं पारे धर्म नहीं आंदोलन नहीं पारे मूवमेंट मॉब फ्रीडम मूवमेंट सर इको होउची तमे तो पार्टी करछो बोली मते सुबुची अरे जो माने म्यूट कर दियंतु से ठीक आसी जीवो तमे वर्तमान मते देखा जाउची 60 रु 62 पिला बसछ ता भितरे तुमे के टीवी लगै तब के गीत सुनथब के कानर देई सुनथिब मु गोटे कथा कहिछि पिलाटा लिटिल ट्विंकल स्टार केमिति बड दउछि इंग्लिश जानिनि से केवल ता कानर कुहाउछि बोली टीचे से राइम्स ता तेनु करी क्लासरूम बा ऑनलाइन टीचिंग जे 2 घंटा बसी सुनिला खाली जदि पॉइंट को लेखि दे आसिला एलाबोरेट न करी से भी 70% मार्क आसी मु जते बेले पाठ पढुथिली बाणी बिहार एमए मु रखिथिली एमए रे केते परसेंट ना 55% 55
ମୁଁ ଖାତା ଦେଖୁଛି ଦଉଛି 75 ରୁ 80 ମାର୍କ, କିନ୍ତୁ ମୋର ଆଇ ଏମ୍ ସି କୋଡ୍ 55% ଇନ୍ ଏମ୍ଏ। ମୁଁ ପଲିଟିକାଲ ସାଇନ୍ସ ଖାତା ଦେଖୁଛି, ମେଥଡୋଲୋଜି ଖାତା ଦେଖୁଛି, କମ୍ପାରେଟିଭ ପଲିଟିକ୍ସ, ପଲିଟିକାଲ থিওরি, MPS 1 2 କଣ ଦେଖୁଛି, ଗାନ୍ଧିଆନ ପିସ୍ ଅଫ୍ ଷ୍ଟଡି ଦେଖୁଛି, କେତେ ମାର୍କ ଦଉଛି 75 80, ବିକଜ the students are very scholar, brilliant. It is elaborate the factors in various way in their own language. सर ଗୋଟେ ଡାଉଟ୍ ଥିଲା କଣ କହ? ସାର୍ ଆମ ଯୋଉ ଏକ୍ଜାମଟା ହବ ଓଡ଼ିଆରେ ଲେଖା ହବ ନା ସେଟା ଆମେ ଯୋଉ ସବଜେକ୍ଟ ଚୁଜ୍ କରିଥିବୁ ସେଥିରେ? ଏମଏ କ୍ୟାଣ୍ଡିଡେଟ୍ କାହିଁକି ଓଡ଼ିଆ ଲେଖିବ? ହ୍ୟାଲୋ ଏମଏ ପିଲାଙ୍କର ପ୍ରଥମ ଚଏସ୍ ହଉଛି ଟିଚିଂ ପ୍ରଫେସନ। ତୁମେ ଗୋଟେ ପିଜିଟି ହବ, ପୋଷ୍ଟ ଗ୍ରାଜୁଏଟ ଟିଚର, ନହେଲେ ଏସଏସଡି ଅଧ୍ୟାପକ ଗୋଟେ ହବ, କାହିଁକି ଓଡ଼ିଆରେ ଦବ? ଓଡ଼ିଆରେ ଦେଲେ କିଛି ଅସୁବିଧା ନାହିଁ। ସାର୍ ଏଥିରେ ତ ଓଡ଼ିଆ ଆଲାଉଡ୍ ନାହିଁ। ଆଲାଉ ଇଗ୍ନୋରେ ତ ଓଡ଼ିଆ ମିଡିୟମ ନାହିଁ। ହଁ ସାର୍। ଅଛି ଖାଲି ହିନ୍ଦୀ ଇଂଲିଶ ଖାଲି। ଓଡ଼ିଆ ମିଡିୟମ ନାହିଁ ବୋଧେ। ହଁ ସାର୍ ହିନ୍ଦୀ और इंग्लिश ଅଛି। ଓଡ଼ିଆ ନାହିଁ ସାର୍। ଓଡ଼ିଆ ନାହିଁ, ଓଡ଼ିଆ ନାହିଁ, କାରଣ ଏ ଖାତା ଗୁଡା ସବୁ ବାହାର ଷ୍ଟେଟ କୁ ଯାଉଛି ତ, ତେଣୁକରି ସେଠି ହବନି। ହିନ୍ଦୀ ହବ, ଇଂଲିଶ ହବ। ଠିକ ଅଛି। ସାର୍ ଗୋଟେ କ୍ୱେଶ୍ଚିନ୍ ସାର୍। ହଁ କୁହ। ସାର୍ ସାର୍ ଆପଣ କହିଲେ ସାର୍ ଆଇନ ସମସ୍ତଙ୍କ ପାଇଁ ସାର୍ ଇକ୍ୱାଲି, ଲ ଇଜ ଇକ୍ୱାଲ ଫର ଅଲ୍। ସାର୍ ବେଳେ ବେଳେ ବି ସାର୍ ଏମିତି ହଉଛି କି ସାର୍ ହିନ୍ଦୀ ଆଣ୍ଡ ଇଂଲିଶ। କୁହ। ବେଳେ ବେଳେ ସାର୍ ବେଳେ ବେଳେ ବି ଏମିତି ହଉଛି ସାର୍, ଯୋଉମାନଙ୍କ ପାଖରେ ପଇସା ଅଛି ସେମାନେ ଆଇନକୁ ସାର୍ ହାତରେ ହାତ ମୁଠାରେ କରିକି ସେମାନେ ପାର ପାଇ ଯାଉଛନ୍ତି, ଆଉ ଯୋଉମାନଙ୍କ ପାଖରେ ପଇସା ନାହିଁ ସେମାନଙ୍କ ପାଖରେ। ମୁଁ ରିଟାର୍ଡ ରିଡର ଏକାମ୍ର କଲେଜ ଭୁବନେଶ୍ୱର। ସାର୍ ଯୋଉମାନଙ୍କ ହଁ। ପାଖରେ ସାର୍ ପ୍ରକୃତରେ ସାର୍ ମନି ଅଛି, ଯୋଉମାନଙ୍କ ପାଖରେ ବ୍ୟାଙ୍କ ବାଲାନ୍ସ, ଯୋଉମାନଙ୍କ ପାଖରେ ପାୱାର ଥାଏ ସାର୍, ସେମାନେ ଆଇନକୁ ସାର୍ ହାତ କରିକି ସାର୍ ସେମାନେ ଖସି ଯାଆନ୍ତି। ସେମାନଙ୍କ ପାଖରେ ବଡ ବଡ ଓକିଲ ମାନେ ଥାନ୍ତି, ଥ୍ୟାଙ୍କ ୟୁ ସେମାନେ ସାର୍। ଏଭିଡେନ୍ସକୁ ସେମାନେ ଖତମ କରିଦିଅନ୍ତି, ନହେଲେ ସେମାନେ ଦୂରେଇ ଦିଅନ୍ତି ସାର୍। ପ୍ରକୃତରେ ଯୋଉମାନଙ୍କ ପାଖରେ ପଇସା ନଥାଏ ସେମାନେ ଲଢେଇ କରିପାରନ୍ତି ନାହିଁ, ଯାହା ଫଳରେ ସେମାନେ ଦଣ୍ଡ ପାଆନ୍ତି। ଏକ୍ସାମ୍ପଲ ସାର୍ ଆପଣ ବଲିଉଡରେ ଦେଖିବାକୁ ପାଇବେ ସଲମାନ ଖାନ, ସେମାନେ ହରିଣ ଶିକାର କରିଥିଲେ ସତ, କିନ୍ତୁ ସେମାନଙ୍କ ପଇସା ଅଭାବରୁ ଏବେ ସେମାନେ ନିର୍ଦ୍ଦୋଷ, ଗୋଟେ ଦୋଷୀଟେ ନିର୍ଦ୍ଦୋଷ ହେଇକି ଏବେ ବି ବାହାରେ ବୁଲୁଛି। ସାର୍ ଆଇନଟା କେମିତି नो। ଆଗେ ତୁମେ ଗୋଟେ ପ୍ରଶ୍ନ କଲ ମତେ ବେଳେ ବେଳେ ହୁଏ ହେଲା, ଆଉ ଗୋଟେ ଏକ୍ସାମ୍ପଲ ଦେଲ ସଲମାନ ଖାନ ବାବଦରେ। ଆଜ୍ଞା ସଲମାନ ସାର୍। ଖାନ ନିର୍ଦ୍ଦୋଷ କୃଷ୍ଣ ସାଗର ମୃଗ ହତ୍ୟା ମାମଲାରେ କେସ୍ ଚାଲିଛି, ସେ ବର୍ତ୍ତମାନ ନିର୍ଦ୍ଦୋଷ ହେଇନାହିଁ। ସେ ବେଲରେ ଅଛନ୍ତି। କେସ୍ ଚାଲିଛି, ନିର୍ଦ୍ଦୋଷ ହେଇନି। ସେ ଯୋଉଟା କହୁଛି ସମ୍ ଏକ୍ସଟେଣ୍ଟ, ସେଟା ଫ୍ୟୁ ଇନ୍ ନମ୍ବରସ୍। କିଏ ପଇସା ଗୋଟେ ମନି ମାନେ କଣ, ମନି ଇଜ ମାଇଟର ଦ୍ୟାନ ସନସାଇନ୍ ସୁଇଟର ଦ୍ୟାନ ହନି, ଏଗୁଡା ଓକେ ସାର୍। ଶବ୍ଦଟା ବି ଅଛି। ଓକେ ସାର୍। ତେଣୁକରି ଆଜ୍ଞା। ପଇସା ଦ୍ଵାରା ପ୍ରଭାବିତ ହେଇ କିଛି ଲୋକ ଏପଟ ସେପଟ କାମ କରୁଛନ୍ତି, ୟେସ୍ ସାର୍। ଦେ ଆର ଫ୍ୟୁ ଇନ୍ ନମ୍ବରସ୍। ଓକେ ସାର୍। ଦେ ଆର ଫ୍ୟୁ ଇନ୍ ନମ୍ବର। ତୁମେ ଟେଲିଫୋନରେ ମୋବାଇଲ ଦେଖୁଥିବ କିମ୍ବା ସେ ଯୋଉ ଟିଭି ଦେଖୁଥିବ, କେତେ ଜଣ ଲୋକ ଆରେଷ୍ଟ ହଉଛନ୍ତି, କେତେ ଜଣ ଲୋକ ଆୟଭୁକ୍ତ ସମ୍ପତ୍ତି କରିଛନ୍ତି, କଣ ସେମାନେ ଧରା ପଡୁଛନ୍ତି ନା? 100 ଜଣ ପଳେଇ ଯାଇପାରନ୍ତି, 10 ଜଣ ଧରା ପଡୁଛନ୍ତି ତ। ୟେସ୍ ସାର୍। କଣ ହଉଛି ଓକେ ସାର୍, ଅଣ୍ଡରଷ୍ଟାଣ୍ଡ। ହଉଛି କଣ ନା ସେମାନଙ୍କର ସୋସିଆଲ ପ୍ରେଷ୍ଟିଜ ଲସ୍ କରୁଛି। ସୋସିଆଲ ପ୍ରେଷ୍ଟିଜ। ତା ବାପା ତା ପୁଅ ଭାବୁଥିବ ମୋ ବାପା ଚୋରି କରୁଛି, ତା ଜୋଇଁ ଭାବୁଥିବ ମୋ ଶ୍ୱଶୁର ଚୋରି କରୁଛି, ଗାଁ ଲୋକ ସବୁ ଏଇଟା ଜଣା ପଡୁନଥିଲା ଚୋରି କରୁଛି। ଏ ହେଲା ଆଜ୍ଞା ଗୋଟେ ସାର୍। ସୋସିଆଲ ପ୍ରେଷ୍ଟିଜ। ଆଜ୍ଞା ସାର୍। ତାପରେ ଭାବୁଛି କଣ ନା ତାକୁ ଇମିଡିଏଟଲି ସସ୍ପେଣ୍ଡ କରାଯାଉଛି ବା ଡିସମିସ୍ କରାଯାଉଛି ଚାକିରିରେ ଥିଲେ। ତାପରେ କଣ ହଉଛି ନା ପେନସନ ବନ୍ଦ ହଉଛି। ତାପରେ ମାତ୍ରାଧିକ ଚୋରି କରିଛି, ସେ ସମ୍ପତ୍ତି ଗଭର୍ଣ୍ଣମେଣ୍ଟ ଆଟାଚ କରିଦଉଛି ଗଭର୍ଣ୍ଣମେଣ୍ଟ। ହଉଛି ନା ନାଇଁ? ଆଜ୍ଞା ସାର୍। ଅନକାଉଣ୍ଟେବଲ ମନି ସିଜ୍ ଫ୍ରମ ଦି କରପ୍ଟେଡ ପିପୁଲ। ଅନକାଉଣ୍ଟେବଲ, ଗଣି ହଉନି
गोटे परिवार दरे 1.5 लाख टका दरमा पाଉଛି ता घर पाଉଛି 5 कोटी टंका कैश हाउ इट इज पॉसिबल दैट इज ब्लैक मनी काली पढ़े थे ना ब्लैक मनी वाइप आउट व्हाइट मनी फ्रॉम द मार्केट कला टंका धड़ा टंका को छोड़ दी इटा आज्ञा सर। समस्त पाखरे नहीं सम एक्सटेंट देयर नंबर इज इन वेरी फ्यू ओके सर। लोक माने पाखरे कम माने खाइबा को दिमुली भल सुषम खाद्य न पाइला बेले फ्यू इन नंबर्स हु आर दे आर गवर्नमेंट सर्वेंट्स एक्सपेक्ट मनी फ्रॉम द पीपल से माने सरकारी चाकरी करी दरमा पाई कौन दरमार 200 गुण बढ़ाई देले दे आर करप्टेड पीपल से को लाज लगे कथा जी सरकार टंका दौची से चलवा व्हाई वी वांट इमेजिनरी वांट्स तुमर गोटे स्टूडेंटा तुम्हें कौन तुम आवश्यकता अच्छी गोटे बाइक हेल्ले चलो तुम कहीं कह मुझे एसी कारटा करी एसी कार करने कहीं रास्ता जाइए चेन फैन छड़ेब व्हाई चाकरी कहीं चोरी कर व्हाई कट योर कोट अकॉर्डिंग टू योर क्लथ तुम कपड़ाटा एतिक अच्छी से अनुसार मुझे चलि आज आज जदि गोटे इनस्टांट नवा गोटे एग्जांपल नवा भुवनेश्वर रे भुवनेश्वर 30,000 टंका दरमा पाउथिबा लोक अछंती ना नहीं अछंती ना नहीं हेलो यस सर। अछंती 3 लाख दरमा पाउथिबा बोला लोक से भी 8 किलो से बाजार किनुची प्याज किलो बाजार 20 टंका 40 टंका रे से भी से आलू किलो 20 टंका 40 टंका रे किनु असुविधाटा कोड रहिला से जदि 30,000 टंका दरमा पाउथिबा लोक कहबो मु जदि चोरी करिवि हाउ इट इज पॉसिबल धरा पड़िबो जेल जीवो चाकरी डिसमिस हेबो सोशल प्रेस्टीज पड़ेबो एटा बहुत कम संख्या डेमोक्रेसी ताको प्रश्रय दिए दे आर फ्यू इन नंबर सर गोटे क्वेश्चन थिला सर हां सर मने करो एडमिशन टाइम रे गोटे पिला इंग्लिश और हिंदी तो दीटा भीतर मने करो इंग्लिश चूज करछे तो बट एग्जाम टाइम रे मने कर से हिंदी रे कंफर्टेबली लिखि पारुछे तो सेठी हिंदी रे लिखिया पे अलाउ अछि हिंदी रे लेखिबा टी ऑफिस रे को बुझिया पे पड़ियो एटा कॉन्स्टिट्यूशनल क्वेश्चन गोटे संवैधानिक प्रश्न लेखि हबनी नाइ नाइ जोटा सिलेक्ट करिवो एडमिशन टाइम रे सेथरे ही परिबो लेखि हबो किंतु जदि धरा पड़ियो तमर से खाताटा रिजेक्ट हे जिवो कारण तमे ऑप्शन देइछो हे इंग्लिश तमे हिंदी कि आगे सर ठीक अछि जदि न धरा पड़िला मार्किंग ए पळेला ठीक अछि आगे मैं जेतबे खाता देखुछु सेता बेले इंग्लिश खाता 200 देखिला बेले हिंदी खाता 4टा 5टा बाहर बुझिले तुमके हमें देखि दउछु तुमको ऑफिस तार बुझिबो के इंग्लिश मीडियम फिलअप करछि के हिंदी कोन कोन सेटा गोटे क्वेश्चन टा गोटे माने गोटे सेंसिबिलिटी गोटे ये क्वेश्चन टा ऊपर रिमार्क दबाटा भी ठीक हबो आगे सर ठीक है less chance of revelation gala it is promotes self reliance निजे छिड़ा हो निजे पाठ पढ़ आज इग्नोर कहीं पाठ पढ़ why you are admitted in the ignore study center self confidence by I'm fight for justice I'm fight for higher education इग्नोर तो मु जण को गोटे प्रश्न कली तुम्हें किए ना मु तहसीलदार जटणी ओएस पाई सारे पुणी इग्नोर पड़ू प्रमोट्स जिते अधिका पढ़ी पारे
एग्जाम बेले जो फॉर्म फिलअप करिथिबो सेति गुटे मीडियम लेखा जाय से मीडियम केतटा सर पेपर ସେଇଠି ହିଁ ସିଲେକ୍ଟ କଲେ ଆପଣ ସେଇଟା ସିଲେକ୍ଟ କରିପାରିବେ ହିନ୍ଦୀରେ से ଦେବେ କି अनुसार ଇଂଲିଶରେ ଦେବେ। फीडिंग टा है से अनुसार सर फीडिंग टा है से अनुसार परीक्षा दो और जदि डिटेल्स की चाहबो से एग्जामिनेशन सेक्शन में बुझिले जाय हो provides political education the political parties in democratic way government political parties create political consciousness among the people political education what is the basic manifesto of the political party election पूर्वरु निर्वाचन प्रकार that is political manifesto what is the political manifesto of the BJP what is the political manifesto of the Congress what is the political manifesto of the Biju Janata Dal a regional political party they create public opinion they create political consciousness among the people the trend एटा डेमोक्रेसी चली एटा डेमोक्रेसी रो मेरिट्स ता पढ़ा होची डेमोक्रेसी टॉपिक ता भीतर अछि बही रे अछि एवं अलगा किछि टॉपिक मिसाइकिनी डेमोक्रेसी पढ़ा होची एवं डेमोक्रेसी रो मेरिट्स तापरे आसीबो डिमेरिट्स तापरे चैप्टर क्लोज नेक्स्ट चैप्टर उडे जिबा अलगा कोन पढ़ी ठीक अछि यू सी दी तुम्हें प्लस टू पढ़ी हेलो आज्ञा Yes, sir. Yes, sir. प्लस टू में कौन पढ़िला प्लस टू में पढ़िला हिस्ट्री पॉलिटिकल साइंस पॉलिटिकल साइंस तीनटा सब्जेक्ट पढ़ प्लस थ्री में पढ़ल दीटा हिस्ट्री पढ़ले गोटे ऑनर्स गोटे पार एमए पढ़िल गोटे सब्जेक्ट एमए पढ़िल केवल पॉलिटिकल साइंस डॉक्टरेट करिवो गोटे टॉपिक ऊपर गोटे टॉपिक सिंगल टॉपिक गोटे टॉपिक धरि लियंतु एरेडिकेशन ऑफ प्रॉपर्टी इन ओडिशा स्पेशल रेफरेंस टू कंधमाल डिस्ट्रिक्ट दारिद्र्य दूरीकरण ओडिशार स्पेशल रेफरेंस टू कंधमाल डिस्ट्रिक्ट रे किंती दारिद्र्य दूरीकरण हो तापर गोटा प्रोजेक्ट करिकिन दबो सेही टॉपिक ऊपर डॉक्टरेट आस्ते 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 पूरा क्रीम को छुईबो तीनटा पेपर पढ़थिलो तापर दीटा पेपर तापर गोटे टॉपिक ठीक अछि କାହାର ମାଇକ୍ରୋଫୋନ ଅନ୍ ଅଛି ପ୍ଲିଜ ଅଫ୍ କରନ୍ତୁ କାରଣ ଭଏସ ଆସୁନି से पिला टिके डिस्टर्बेंस होउछंती आ कोन पिला माइक्रोफोन ऑफ ऑन मते तो म्यूजिक सुबा जाउछ नेक्स्ट इज promotes national character जातीय चरित्र गठन करिबार साहाय्य करे promotes national character you see the dynamic heroes जयप्रकाश नारायण you see the ना सुनिछ जयप्रकाश नारायण रो सर हाँ सर Yes, sir. लोकमान्य जयप्रकाश सर बिहार बिहार सर during the period of 1975 जयप्रकाश नारायण जेल में ଥିଲା ଗୋଟେ ବିପ୍ଳବ କଣ ଦେଇଥିଲା that is total revolution संपूर्ण विप्लव जयप्रकाश नारायण जेल में ଥିଲେ ତାଙ୍କର हेल्थ कंडीशन डिटोरियस हो गला एवं सेतबे डॉक्टर कहला तुमे टिके माछ मांस खाओ से थरे कहिथिला रिलीजन डज नॉट परमिट टू किल ए एनिमल फॉर फूड बुझि पड़छो religion does not permit to kill a animal for food that is the voice of the जयप्रकाश नारायण धर्म हमको स्वतंत्रता देनी जे गोटे पशु को हत्या कर मांस खाइबा ये तो
ना कौन आज्ञा सर आज्ञा जदि आज्ञा तुमर थॉट कौन या ऊपर व्हाट इज योर सेम ओपिनियन रिगार्डिंग सर दिस सेम मैटर सेम हम सर सेम जेम जिन देला तुम्हें तो बोल जदि हमें छेरी न खाइबू नाइस सर मैं खासी न खाइबू वेजिटेरियन खासी आप घर भीतर पसते और ठीक है promotes national character. Democracy stimulates the people interested in the affairs of the strengthen their loyalty to the government. तुम्हारा फंडामेंटल राइट्स पाइछ आ गोटे कौन पाइछ फंडामेंटल ड्यूट्स फाइ फंडामेंटल ड्यूट तुमको जति कि सरकार देला राइट तमे सरकार किसी साहाय्य कर यू बिल्ड योर नेशनल कैरेक्टर लॉयल्टी प्रकाश करो जातीय संगीत को सम्मान दियो दैट इज बेस्ट गारंटी अगेंस्ट आर्बिट्रेरियंस बेस्ट गारंटी एक छत्रवाद शासन में गोटे बेस्ट गारंटी डिमेरिट्स देखो emphasis in quality emphasis in quantity गोटे संख्या गरिष्ठता को गुरुत्व दे ना नंबर 2 इज एक्सपेंसिव बहुत व्ययबहुल खर्च डेमोक्रेटिक फॉर्म ऑफ गवर्नमेंट डेमोक्रेसी इज वेरी एक्सपेंसिव फॉर्म ऑफ गवर्नमेंट democracy is the frequent general election propaganda organization and public opinion frequent election है in that time in election the money the government money spent like water पानी बढ़िया टंका खर्च हो frequent election number 3 slow moving এটা ডিসিশন নেবারে আস্তে ডিসিশন নে evils of the party politics आ भीतर हुए बीजेडी बीजेपी कांग्रेस the party politics growth of regionalism आंचलिकता बाद तबले नेशनल पार्टी अछि गोटे रीजनल पार्टी बेस्ड ऑन रीजनलिज्म आंचलिकता बाद मो ओडिशा बड़ आमे ओडिशा रे वोट दबु ओडिशा रे जो बरपुत्र मान को आमे वोट दबु आमे बीजेपी की वोट दबुनी द क्रिएट रीजनलिज्म among the people आंचलिकता बाद and spread corruption ये दुर्नीति हो डेमोक्रेटिक फॉर्म ऑफ गवर्नमेंट रे ठीक है स्प्रेड दुर्नीति हो इरेस्पॉन्सिबल रूल ए सबू डेमोक्रेसी रे पर डिमेरिट्स मेरिट्स देखिले डिमेरिट्स देखिले अच्छा आ गोटे पॉइंट आसीबो मन को what is the successful what is the points to successful run or smooth run of a democratic form of government in India को पॉइंट को हमें पर्यवेक्षित कले गणतांत्रिक चिंताधारा बा गणतांत्रिक शासन व्यवस्था लोक मान मध्य आसीबो that is conditions for successful working of democracy in India. कौन condition अच्छे? Number 1 is desire for democracy. हमें चाहिए हमारे इच्छा. What is your opinion? तुम यदि opinion pull करा पारे तुम्हें कौन सरकार चाहो? Dictator सरकार चाहो की? Monarchical form of government चाहो की? राजतंत्र और democratic form of government चाहो की? कौन चाहो? The democratic form of government. What is your opinion? Desire for a democracy. The first of all, the format condition that people desire for democracy, they must have basic faith in fundamental principle of democracy. Basic faith on fundamental principles of the democracy. मौलिक concept ऊपर लोक मान को धारणा अच्छी the best form of government that is democratic form of government. Number 2 is enlighten the citizenship. नागरिकता को
सुजोग दे, enlightened the citizenship. And alert and enlightened the citizenship is badly necessary for success of democracy. ଲୋକମାନଙ୍କର ଯୋଉ ଜ୍ଞାନ ଯୋଉ ନଲେଜ ର ଗନ୍ତାଘର ଅଛି, ଇନର କ୍ୱାଲିଟି ହି ବିକମ୍ ଦି ଆନ୍ଧ୍ରପ୍ରଦେଶର ଉପମୁଖ୍ୟମନ୍ତ୍ରୀ କିଏ? ଆନ୍ଧ୍ରପ୍ରଦେଶର ଉପମୁଖ୍ୟମନ୍ତ୍ରୀ ହଁ? ସାର୍ କେ ଚନ୍ଦ୍ରବାବୁ ନାଇଡୁ। ଚନ୍ଦ୍ରବାବୁ ନାଇଡୁ। ଚନ୍ଦ୍ରବାବୁ ନାଇଡୁ। ମୁଖ୍ୟମନ୍ତ୍ରୀ ହେଲା ଚନ୍ଦ୍ରବାବୁ ନାଇଡୁ। ମୁଁ କହିଲି ମୁଖ୍ୟମନ୍ତ୍ରୀ କିଏ? ପବନ ପବନ କଲ୍ୟାଣ। ଦ ରିଏଲ ହିରୋ, ତାର ଯୋଉ ପୋଟେନ୍ସିଆଲିଟି ଅଛି, ତାର ଯୋଉ ଇନର କ୍ୱାଲିଟି ଅଛି, ଇନର ନଲେଜ ଅଛି, ହି ବିକମ୍ ଦି Deputy Chief Minister of Andhra Pradesh. He the hero of the କଣ ସେଠି କଣ ହିରୋ ସିନେମାରେ ହିରୋ କରୁଥିଲା ନା ଯାତ୍ରା କରୁଥିଲା? ସିନେମାରେ ହିରୋ କରୁଥିଲା। ହଁ ତେଲୁଗୁ ହିରୋ ଥିଲେ ସେ। କଣ କରୁଥିଲା? ତେଲୁଗୁ ହିରୋ ଥିଲେ। ଆଚ୍ଛା। The inner quality. What is your potentiality? What is your potential is flourish in society. ଆମ ବ୍ୟକ୍ତିତ୍ୱର ବିକାଶ ଘଟିବ ସମାଜରେ, ଯୋଉଟା କି ଡେମୋକ୍ରାଟିକ ଗଭର୍ଣ୍ଣମେଣ୍ଟ ଚାହେଁ। Number 3 is widespread of education. Widespread of education. The successful democracy चाहो ताले widespread of education. First of all, the development of women education in India. Development of spread of women education in India. भारत वर्षरे नारी शिक्षार आवश्यकता रही। They are neglected in various aspects in society, in samaj, in working place, in family. There is bad tradition and customs in our society. It can be wiped out due to only education. एटा केमिति दूर होई परिबो? ने केवल शिक्षा का, केवल शिक्षार विकास ही bad tradition and customs को दूर करि पारि। डाउरी टर्चर आजिकली अच्छी ना नहीं? सर अच्छी। जम्मा नहीं? नहीं सर। जम्मा नहीं। डाउरी बुलिया गुड़ा शब्द नहीं है। सर Due to बिहार only तो spread अच्छी। of कोडी अच्छी। सर बिहार यूपी राजस्थान। सुनो बाबू, बिहार यूपी राजस्थान नहीं हो। से सुनो। सर रियलिटी को देखिबा ପାଇଁ ପଡିବ। ଆମେ ସିନା ଜାଣିଛୁ ଯେ ନାହିଁ ବୋଲି, କିନ୍ତୁ ରିୟଲିଟି ତ କିଛି रियलिटी ଅଲଗା ନା। मु ग्रास रूट रू कहूची, मु ग्रास रूट कहूची। ନାଇଁ ସାର୍ ନାହିଁ। समाज गठन हैला। नहीं सर। You come from ancient age. You come from Ramayana age, महाभारत age। जेतेबेले भल अछि, सत्य अछि, एटु गोटे मिथ्या अछि। Yes, sir. जेतेबेले भल अछि, सेटु गोटे चोरी अछि। सेमानक संख्या बहुत नगण्य। यदि 1000टा केस रे कोउटी गोटे जोतुक निर्यातन अछि, ता कोन गणिबा? 20 ନାଇଁ वर्ष ସେଇ तले ତାର प्रत्येक ପରିମାଣଟା କମି ଯାଇଛି। ସେଇ କେସ୍ ର कमी ପରିମାଣଟା जाछि କମି माने ଯାଇଛି। नाही कहले चले। ସାର୍ ଅଛି କିନ୍ତୁ ତାକୁ ଗିଫ୍ଟ ନା ନା କହିକି ନା ଛାଡି ଦେଇଛନ୍ତି। ନାହିଁ ନା बिल्कुल कोउटी गोटे कोन के मागुची मते कहला। के साइकिल मागुची, मोटरसाइकिल मागुची, खट मागुची, फ्रिज, टीवी मागुची। से पुरो तो सब ନାଇଁ अछि। ସାର୍। कोन मागुची? नो सर। ସାର୍ ଗୋଟେ टंका ଗିଫ୍ଟ ଦଉଛନ୍ତି, मागुची। ତାର ବାପା ମାଆ ତାଙ୍କ ଝିଅକୁ ଦଉଛନ୍ତି। गिफ्ट कोन? व्हाट इज गिफ्ट? गिफ्ट अपन ସାର୍ 100टा लोगों को इनविटेशन करछि, से 100टा फोटो फ्रेम आनि देले नेबे। दैट इज गिफ्ट। डाउरी नो सर। नो सर, ଗିଫ୍ଟଟା ନିଜ ଇଚ୍ଛାରେ ଦିଆଯାଏ। ସାର୍ କିନ୍ତୁ ଯେତିକି ଗାଁ ଜିନିଷ ମାନଙ୍କରେ ତ ଅଛି। ଦିଆଯିବ, ଗୋଟେ ପୁଅକୁ ବା ଶାଶୁ ଶ୍ୱଶୁରକୁ ଯେତିକି ଜିନିଷ ଦିଆଯିବ, ସେଥିରେ ତା ପେଟ ପୁରି ଯାଉଛି। ଆଉ ମାଗିବ କଣ ସେ?
We are all educated. We are all coming from educated family. ଆମେ ଯେତିକି ଦଉଛୁ ସେତିକିରେ ତା ପେଟ ପୁରି ଯାଉଛି। ଆଉ ମାଗିବ କଣ ଡାଉରି? ନାଇଁ ନାଇଁ ଡାଉରି ଆଉ ନାହିଁ। ସାର୍ ଯୋଉ ଆମେ ସେ ତ ଅଧା concept ନ୍ୟୁଜ ଉଠିଗଲା। ଶୁଣୁଛେ ଯେ ଯୌତିକ ନିର୍ଯାତନାରେ ଝିଅକୁ ମାରିଦେଲେ। ଅଧା ନ୍ୟୁଜ ଏ ଶୁଣୁଛେ ନା ମ ସକାଳୁ ସିଏ ସବୁ କହୁଛନ୍ତି ମରିବାର କାରଣ ସେ ଗୋଟେ ପାର୍ଟଲି ହେଇପାରେ କଣ ହେଇପାରେ, କିନ୍ତୁ ଏଇ ଖବରକାଗଜ ଇଏ ସିଏ କାହିଁକି ଝିଅଟା କାହିଁକି ମଲା? ଝିଅଟା କାହିଁକି ମଲା? ନା ଯୌତୁକ ଟର୍ଚର କଲେ ନିର୍ଯାତନା। ଇମୋସନାଲି ମେଣ୍ଟାଲି। ଟର୍ଚର କରି ମାରିଦେଲେ। ଟର୍ଚର କରି ମାରିବା ମାନେ ନୁହଁ ଯେ ଯୌରି। ବହୁତ ଏବେ ନିଜେ ଟ୍ରାଡିସନ ନିଜେ ସୁସାଇଡ୍ କଷ୍ଟମ୍ସ ଅଛି, ବହୁତ ବ୍ୟାପକ ଭାବରେ ଅଛି। ପିଲା ହେଇନଥିବ କଣ ନା ଝିଅର ଦୋଷ, ମାରିଦେଲେ। ବିଭିନ୍ନ ସୋସିଆଲ ଫ୍ୟାକ୍ଟର୍ସ ତା ଭିତରେ କାମ କରେ। ବିଭିନ୍ନ ସୋସିଆଲ ଫ୍ୟାକ୍ଟର୍ସ। ନାରୀ ହିଁ ନାରୀର ଶତ୍ରୁ, କିନ୍ତୁ ଯୌତୁକ ନାହିଁ। ଲେଟ୍ ଇଟ୍। constructive public opinion. Public opinion. Public opinion create a vital role in revelation. You see the French Revolution. Montesquieu, Rousseau, Voltaire, ତାଙ୍କର ଗୋଟେ ଲେଖା ବାହାରିଥିଲା social contract theory ରେ। Man is born free. Man is born free. Why? We are in chains. ମନୁଷ୍ୟ ଯେତେବେଳେ ଜନ୍ମ ହୁଏ ଫ୍ରି, ତାପରେ କାହିଁକି ସେ ଶୃଙ୍ଖଳା ଭିତରେ ବନ୍ଧା ହୁଏ? That is the slogan of the French Revolution. So that public opinion create a vital role to change the government, to change the movement, change the mob. Freedom movement in India. That is public opinion called. Now I am Swadhinam. We get independence. I am Swadhinam. Foreigners, you go back. The heart-touching speech of the Mahatma Gandhi, Mohandas Karamchand Gandhi, touch every corners of the people, every corner of the people of India. भारत वर्षर सबु कोण को तार स्पीच ता छुईला। And during the period of round table conference, the English people talk about the Mahatma Gandhi. गोल टेबल बैठक रे महात्मा गांधी कौन कहले? इंग्लिश पीपुल कौन कहले जानछ? कौन कहले? हाफ नेकेड इंडियन डॉग गेट आउट। अर्ध लंगड़ा भारतीय कुत्ता फेरी जा। ता ओडिया टर्मटा महात्मा गांधी से आंठू उपरू गोटे लुगाटा पिंधिकिन जाएनी। हेलो यस सर। हाँ यस ताको सर। कौन कहले? हाफ नेकेड इंडियन डॉग्स गेट आउट। अर्ध लंगड़ा भारतीय कुकुर फेरी। This statement of the English people hurt the sentiment of the Indians. भारतीय समाज रे बसवास करथिबा लोकन को सेंटिमेंट पे हट कला, छुईला। The hero of the freedom movement, Mahatma Gandhi, तांको इंग्रेज माने एमती कहले। That is the point. That is the thought. And next is organized party system, constructive public opinion, responsible opposition, constructive way opposition. Those who are not come to the power, those who are not get absolute majority in general election, they became opposition party. And their opposition must be constructive way. गठनमूलक समालोचना दरकार. It is found in democratic form of government. Able to responsible leadership, नेतृत्व. The dynamic hero became the chief minister of Odisha, become the chief minister of the majority political party. Next is
independent press, media, public opinion, electronics media, independent. They create public opinion. They create valuable suggestion towards peoples. They create some valuable speech to audience in the public meeting. Their editorials diary, they create various things to applicable in the society. बहुत कथा. You see the one topic published in Deccan Herald, a English newspaper in Mumbai, now in Mumbai. Named a story editorial named Muhammad the Idiot. कौन लिखला से स्टोरी टा नामकरण थिला मोहम्मद द इडियट स्टोरी टा एमती नाटा कौन थिला हेलो जो प्रेस कथा में पढ़ी छे पब्लिक ओपिनियन कथा पढ़ी छे से स्टोरी टा थिला मोहम्मद द इडियट से माने गपर नामकरणर नामटा स्टोरी एमती गोटे मोहम्मदियन दंपतिर पिला हो नथिला तार गोटे पुओ हैला बहुत दिन पर मोहम्मद को डाकिनी से पुओटा बड़ हैला पर गोटे बिकेम ए सोशल अनसोशल एलिमेंट्स हे गला असामाजिक जीव हे गला तापर ता बापा मां देले मोहम्मद तू गोटे इडियटटा हे गलु ता ना दिया गला मोहम्मद द इडियट बस गोटे रायट हे गला दंगा हे गला हिंदू लोगों को पोड़ी देले से प्रेस को पोड़ी देले से राइटर को मारिया पे आसिले भूल मागिले 2-4 मास बंद हैला शांति मीटिंग हैला समाधान है सो दैट पेन इज माइटर देन सो कलम चालना गोटे खंडा बा अस्त्र ठारू भी भयंकर नेक्स्ट इज स्पिरिट ऑफ टॉलरेंस पढ़े थी स्पिरिट ऑफ टॉलरेंस सहनशीलता रहिले ए सक्सेसफुल डेमोक्रेसी अब नंबर नेक्स्ट इज गुड इंस्टीट्यूशन ऑफ स्ट्रक्चरल्स जो पार्टटा थिबो माने गुड इंस्टीट्यूशनल स्ट्रक्चर दे क्रिएट पॉलिटिकल spirit. They create political consciousness among the peoples. लोक आज कलाहांडी रिमोट एरिया रे जानी नथिबे इंदिरा गांधी मरीजी की बंची गोटे पॉलिटिकल क्लास दरकार एजुकेशन दरकार पॉलिटिकल कॉन्शियसनेस दरकार द क्रिएट ए कथा किए के क्रिएट करिवो न पॉलिटिकल पार्टी नो गवर्नमेंट करिवनी क्रिएट पॉलिटिकल पार्टी political consciousness, political education ସେମାନେ କ୍ରିଏଟ କରିବେ ସେମାନେ ଗୋଟେ WhatsApp କରିବେ गवर्नमेंट आज ए होल गवर्नमेंट कौन कहब तुमे आसी बहु संख्यार भोट दियो गणतंत्र पर्व रे तुमे आसिकिनी भोट दियो गवर्नमेंट पॉलिसी है किंतु पॉलिटिकल कॉन्शियसनेस पॉलिटिकल एजुकेशन created by political parties. Next is what a topic challenges. कौन उड़े challenges to democratic process in India. कौन challenge अछि challenges to democratic process in India. Number 1 is casteism. Today casteism is inequality, rich and poor, illiteracy. ये सब अच्छी डेवलपमेंट हवा दरकार इलिटरेसी जदि गरीब लोकटा अच्छे मूर्ख लोकटा अच्छी से लांच नहीं भोट दब ना नहीं
Yes, sir. Yes, sir. हेलो Yes, sir. Yes, sir. ते सब चॅलेंजेस रिजनलिझम आंचलिकतावाद एवढे चॅलेंजेस नक्सलाइट प्रॉब्लेम नाउअडेज देयर इज नक्सलाइट प्रॉब्लेम नक्सल माने कोन कहउछ भोट दे भोट दबाकू जाय परिबनी गुली कर दो देयर इज ए प्रॉब्लम देयर इज ए बर्निंग प्रॉब्लम ज्वलंत उदाहरण जे भोट दबा हमें मार दब तक ये भोट दबा पे जब भी नक्सल एरिया दैट इज बलांगीर Double double ଶୁଭା ହଉଛି। हेलो ସାର୍ ଆପଣଙ୍କ କଥା ଡବଲ ଡବଲ ଶୁଭା ହଉଛି। डबल सुबा जाउची ମୁଁ ତ ଆଜ୍ଞା। ନର୍ମାଲ ପଢଉଛି ହଁ ଆପଣ ପଢୁଛନ୍ତି ତାପରେ ପୁଣି ଡବଲ ଶୁଭୁଛି ମାନେ ନେଟୱାର୍କ ପ୍ରୋବ୍ଲେମ ପାଇଁ ବୋଧେ। ନେଟୱାର୍କ ପ୍ରୋବ୍ଲେମ ହେଇଛି ମାଇକ୍ରୋଫୋନ ପିଲାମାନେ ମାଇକ୍ରୋଫୋନ ଅନ୍ କରି ଦଉଛନ୍ତି। ଏଇଟା ସମସ୍ତେ ଏବେ ମାଇକ୍ରୋଫୋନ ଅଫ୍ ଏବେ ତ କରନ୍ତୁ ଠିକ ହେଇଯିବ। ବହୁତ ଲାଉଡ ଭଏସ ଆସୁଛି ଫ୍ରମ ୟୁର ଷ୍ଟୁଡେଣ୍ଟସ୍ ପୁରା ସମସ୍ତେ ଏକଦମ ପୁରା ମ୍ୟୁଟ କରିଦିଅନ୍ତୁ ହେଇଯିବ କିଛି ପୁରା କ୍ଲିୟର ସାରଙ୍କ ଭଏସ ପୁରା ଏବେ କ୍ଲିୟର ତ ଆସିବ। କ୍ଲିୟର ଶୁଭୁଛି ହଁ ଏବେ ସାର୍ କ୍ଲିୟର ଆରାମ ସେ ପୁରା କ୍ଲିୟର ଶୁଭୁଛି। ଓକେ ସାର୍ ସାର୍ ଷ୍ଟାର୍ଟ ନା। नंबर इज नेक्स्ट इज जेंडर इनइक्वालिटी गोटे जेंडर इनइक्वालिटी अच्छी पुओ झील ए सब सक्सेसफुल ऑफ डेमोक्रेसी तेणुक जेंडर डिस्क्रिमिनेशन एगुड़ा सब चेंज हेले सक्सेसफुल बा चैलेंज जो डेमोक्रेसी रोची सेगुड़ा सब ओबियसली परिवर्तन हो पार In this unit, we examine the historical evolution of democracy from ancient Athens to the modern world. हमें कौन पढ़ेले डेमोक्रेसी की ग्रीक एथेंस रू मॉडर्न वर्ल्ड nowadays. You see the various accepts, various challenges, various topics, various thoughts of the political philosophers, various problems, various governments, authoritarianism, aristocratic form of government, dictatorship form of government, democratic form of government, democratic welfare state, गणतांत्रिक समाजवाद जनमंगल राष्ट्र प्रवक्ता दैट GDH कोले वेरियस टॉपिक्स आलोचना कले एवं से टॉपिक्स आलोचना कर सारा पर हमें लास्ट स्टेज रे उपनीत हेले जे भारत बड़ी गोटे विशाल राज्य पाई डेमोक्रेटिक फॉर्म ऑफ गवर्नमेंट रो आवश्यकता अछि एवं डेमोक्रेटिक फॉर्म ऑफ गवर्नमेंट सक्सेसफुल रन in India. Though India is a poor country, though India is a illiterate mass is high, and a basic संख्या अशिक्षित अछन. Though India is corrupted, people live in society. Though India is people's having no shelter, किसी लोगों भी भारत वर्ष रे शेल्टर नहीं रास्ता कड़े प्लाटफॉर्म रे कोटी कोटी उड़े सोचते स्टिल देन दे कास्ट देयर वोट्स इन डेमोक्रेटिक महापर्व निर्वाचन भोट दो केते जनगणना हबे पॉपुलेशन सेंसस केते आसीबो लास्ट टाइम the new voters suppose you are the new voters what is your aim for the development of democracy what is your aim corruption free democracy or development of democracy in democratic way due to eradication of poverty and illegality तमरो चिंताधारा कौन
ଗଣତନ୍ତ୍ର ବଞ୍ଚି ରହୁ, ଦୁର୍ନୀତି ମୁକ୍ତ ଗଣତନ୍ତ୍ର ଚାଲିବ। ଗଣତନ୍ତ୍ର ବଞ୍ଚି ରହୁ ଏବଂ ଦୁର୍ନୀତି ମୁକ୍ତ ଗଣତନ୍ତ୍ର ହିଁ ଚାଲିବ। କରପ୍ସନ ଫ୍ରି ଡେମୋକ୍ରେସି। ସାର୍ ସେଥିପାଇଁ ଲୋକମାନଙ୍କୁ ଆୱାର କରିବାକୁ ହବ କି ହଁ ହଁ ସେଇଟା ତ କରପ୍ସନ। କହୁଛି, କନସିୟସନେସ୍ ଆସିବ, ପଲିଟିକାଲ କନସିୟସନେସ୍ ଆସିବ, ଆମେ ଶିକ୍ଷିତ ହବା। ମୋଷ୍ଟଲି ଏଜୁକେଟେଡ୍। 20 ବର୍ଷ ତଳେ ଖାଇବାକୁ ଦିଆଯାଉନଥିଲା, ଲୋକ କଣ ପାଠ ପଢୁନଥିଲେ? ଏବେ ତ ଲୋକ ପିଲାଙ୍କୁ ଆଣିକି ଛାଡୁଛନ୍ତି, କାହିଁକି ଦଉଛ ଭାତ ଡାଲମା ଅଣ୍ଡା କ୍ଷୀର, କଣ ପାଇଁ ଦଉଛ? ଆବଶ୍ୟକ କଣ? That is a ଗଭର୍ଣ୍ଣମେଣ୍ଟ ସ୍କୁଲରେ preliminary right. ଗଭର୍ଣ୍ଣମେଣ୍ଟ ସ୍କୁଲରେ ପାଠ ପଢିବା ପାଇଁ ଆଟ୍ରାକ୍ଟ ହବା ପାଇଁ। ଆଟ୍ରାକ୍ଟ ହବା ପାଇଁ 20 ବର୍ଷ ତଳେ ଆଟ୍ରାକ୍ଟ ହଉଥିଲେ ନା ନାଇଁ? ଏବେ ତ ହଉଥିଲେ କିନ୍ତୁ ଡ୍ରପ୍ ଆଉଟ୍ ସଂଖ୍ୟା ବଢିଛି। ତମେ ତ ଏତେ ଖାଦ୍ୟ ଦଉଛ, ଡ୍ରେସ୍ ଦଉଛ, ସାଇକେଲ ଦଉଛ, ଡ୍ରପ୍ ଆଉଟ୍ ସଂଖ୍ୟା ବଢିଛି କାହିଁକି? କିନ୍ତୁ ସେତେବେଳେ ସାର୍ ପ୍ରାଇଭେଟ କଲେଜ ବେଶୀ ନଥିଲା, ଆଉ ଗଭର୍ଣ୍ଣମେଣ୍ଟ କଲେଜରେ ସେଇ ଏଜୁକେସନ ଦିଆଯାଇ ପାରୁନି ଯୋଉଟା ପ୍ରାଇଭେଟ କଲେଜରେ ଦିଆଯାଉଛି, ଯାହା ଫଳରେ କି ଗୋଟେ ଷ୍ଟୁଡେଣ୍ଟର ମୂଳଦୁଆ ପ୍ରଥମରୁ ଷ୍ଟ୍ରଙ୍ଗ ରହୁଛି। ପ୍ରାଇଭେଟ ଗଭର୍ଣ୍ଣମେଣ୍ଟ ସବୁ ସମାନ। ଗଭର୍ଣ୍ଣମେଣ୍ଟ ସାର୍ ଗଭର୍ଣ୍ଣମେଣ୍ଟ ବି ଏବେ ବହୁତ ଡେଭଲପ ହେଲାଣି ସାର୍, ମାନେ ଏଜୁକେସନ ସିଷ୍ଟମରେ। ଗଭର୍ଣ୍ଣମେଣ୍ଟରେ କଣ ତମେ ସବୁ ସୁବିଧା ମିଳୁଛି ଗଭର୍ଣ୍ଣମେଣ୍ଟ, ପ୍ରାଇଭେଟରେ କଣ ମିଳୁଛି? ପ୍ରାଇଭେଟରେ କିଛି ବି ମିଳୁନି। କଣ ମିଳୁଛି ଗଭର୍ଣ୍ଣମେଣ୍ଟ କଲେଜରେ ଆଡମିସନ କଲେ ଆଡମିସନ ଫିସ୍ କମ, ପ୍ରାଇଭେଟରେ ଅଧିକ। କାହିଁକି ତମେ why you are going to private institution? କଲେଜ ବେଷ୍ଟ Those କିନ୍ତୁ who are rich ସ୍କୁଲ person, ମାନଙ୍କରେ ଗୋଟେ ଜଣେ ଷ୍ଟାଣ୍ଡାର୍ଡ ପ୍ରଥମ ଶ୍ରେଣୀରେ ଆଡମିସନ କରିବ ଗଭର୍ଣ୍ଣମେଣ୍ଟ ସ୍କୁଲରେ, ଆଡମିସନ ଫିସ୍ କେତେ ଟଙ୍କା? He admitted ଟଙ୍କାଟେ the ବି ନାହିଁ। government school free of cost. Yes, sir. You admitted କିନ୍ତୁ the ପଇସା ବାଲା ଲୋକ Saint ହିଁ Xavier, ଯାଉଛନ୍ତି Loyola, ପ୍ରାଇଭେଟ। DAV, ତମର ଆଡମିସନ ଫିସ୍ ହଉଛି 62,000। ତମେ ମାଗଣାରେ ପଢିବ ନା 62,000 ଯିବ? କୋଉଟା ଚଏସ୍ କରିବ? ସାର୍ କିନ୍ତୁ ଏଇଟା ତ ଦିଟା ଭିତରେ ତ ତଫାତ ଅଛି, କିନ୍ତୁ କଣ ତଫାତ୍ ଲୋକମାନଙ୍କର ଅଛି? ନାଇଁ, ଟଙ୍କାରେ ତଫାତ ଅଛି। ଗଭର୍ଣ୍ଣମେଣ୍ଟରେ ଫ୍ରି ଅଫ୍ କଷ୍ଟ, କିନ୍ତୁ ପ୍ରାଇଭେଟରେ ତାର ଯେତେ ବି କଷ୍ଟ ରହୁଛି ସେତିକି ଦେଇକି ପ୍ୟାରେଣ୍ଟସ୍ ମାନେ ତାଙ୍କ ପିଲାମାନଙ୍କର ଆଡମିସନ କରୁଛନ୍ତି। ବଟ୍ ଲୋକଙ୍କର ଗୋଟେ ମାନସିକତା ସେମିତି ରହିଯାଇଛି କି ପ୍ରାଇଭେଟରେ ଭଲ ପାଠ ପଢା ଯାଉଛି, ଯାହା ଦ୍ଵାରା ତାଙ୍କ ପିଲାମାନେ ଭଲ ଶିକ୍ଷା ପାଇପାରିବେ। ଶୁଣ, ଏବେ ଟପ୍ ଏଜୁକେସନ କହିଲେ କଣ ବୁଝ? ମେଡିକାଲ ନା ଇଞ୍ଜିନିୟରିଂ? ଦିଟାଙ୍କ ସମାନ ସମାନ ଅଛି ବର୍ତ୍ତମାନ ଟାଇମରେ। ନା, ମେଡିକାଲ, ଇଞ୍ଜିନିୟରିଂ। ମେଡିକାଲ ନୁହେଁ, ଇଞ୍ଜିନିୟରିଂ ଟା ଟିକେ କମିଛି, ମେଡିକାଲ ଟା ଟିକେ ହାୟର ଅଛି। ହଁ ହଁ ହଁ। ହେଲା, ଆଚ୍ଛା ମନେକର ଗୋଟେ ଗାର୍ଡିଆନ ତା ପିଲାକୁ ମେଡିକାଲରେ ପଢିବ, ପଢିବା ପାଇଁ ସେ ଯିବ ଗୋଟେ ମେଡିକାଲ ହଷ୍ଟେଲରେ, ଗୋଟେ କଲେଜ ହଷ୍ଟେଲରେ ଯାଇକିରି 100ଟା ପିଲାଙ୍କୁ ଆସିଥିଲା ବେଳେ ସମସ୍ତଙ୍କୁ ଗୋଟେ ଇଣ୍ଟରଭ୍ୟୁ ନେବ। ବାବୁ ତମେ କୋଉଠୁ ପାସ୍ କରିକି ଯାଇଛ? ସେ କଣ କହିବ? ଗଭର୍ଣ୍ଣମେଣ୍ଟ ସ୍କୁଲ, ଓଡିଆ ମିଡିୟମ। 100ଟା ପିଲାଙ୍କର ଯଦି ଇଣ୍ଟରଭ୍ୟୁ ହୁଏ, 80ଟା ପିଲା କହିବ ଆମେ ଓଡିଆ ମିଡିୟମରୁ, ପ୍ରାଇଭେଟ ସ୍କୁଲରୁ, ଗଭର୍ଣ୍ଣମେଣ୍ଟ ସ୍କୁଲରୁ ପାସ୍ କରି ଆସିଛୁ। ସେମାନେ ପାଠ ପଢୁନାହାନ୍ତି? There is a pressure. There is a pressure. ଗୋଟେ ଦିଟା ପିଲା ବାପା ମାଙ୍କୁ ସେମାନେ ରୋଜଗାର କରୁଛନ୍ତି ବ୍ଲାକ୍ ମନି, ଗୋଟେ ଷ୍ଟାଣ୍ଡାର୍ଡ ୱାନ୍ ପିଲାର 60,000 ଦେଇକି ଆଡମିସନ କରିବା ଗୋଟେ ଲଜ୍ଜାଜନକ କଥା ନୁହଁ, କିନ୍ତୁ କରୁଛନ୍ତି। ଠିକ ଅଛି, ଡେମୋକ୍ରାସି ଉପରେ ଆଉ ଗୋଟେ ଦିଟା କୋଶ୍ଚିନ୍ ଟିକେ କହିଲ, ଇଣ୍ଟରାକ୍ସନ ଟିକେ।
डेमोक्रेसी ऊपर इन जम्मू काश्मीर ଆଜ୍ଞା ସାର୍। जम्मू काश्मीर कौन उठिला ए गवर्नमेंट कौन कर बीजेपी गवर्नमेंट तीन पॉइंट कहल बीजेपी गवर्नमेंट रो भल काम तीनटा ସାର୍ ଆର୍ଟିକଲ 370 ଉଠିଛି। नंबर 1 370 उठिଛି ସାର୍ ठीक ना भूल ठीक ଠିକ। ସେଟା ଠିକ हाँ ଠିକ ସେଟା ठीक ସାର୍। से तीन तलाक 3 ତଲାକ ଉଠିଛି ଏଇଟା ବି ଠିକ। ଟ୍ରିପଲ ସେଟା ବି ଉଠିଛି ସାର୍। ସେଇଟା ठीक ଠିକ ना भूल ସାର୍। ଠିକ absolutely ସାର୍। correct ଠିକ ସାର୍। ସାର୍ ଆଉ ଗୋଟେ ୟୁସିସି ଲାଗୁ ହେଇଛି। କୋଉଟା ୟୁସିସି ୟୁସିସି यूनियन सिविल कोड। तीन नंबर पॉइंट हम गोटे 370 गोटे 3 तलाक आप गोटे 3 नंबर पॉइंट how the amendment temple problem agreement dispute in peacefully manner ଗୋଟେ ଶାନ୍ତିପୂର୍ଣ୍ଣ ଭାବରେ 1000 ବର୍ଷ ତଳର 100 ବର୍ଷ ତଳର ପ୍ରୋବ୍ଲେମ ତାକୁ ସେ ସଲ୍ଭ କରିଦେଲା। ରାମ ମନ୍ଦିର ପ୍ରତିଷ୍ଠା। ମନ୍ଦିର ପ୍ରତିଷ୍ଠା ହେଲା ତ ଅଲଗା କଥା କିନ୍ତୁ ସେ ପ୍ରୋବ୍ଲେମ ହିନ୍ଦୁ ମୁସଲମାନ ଭିତରେ ଗୋଟେ ଯୋଉ ରିଲିଜିୟସ ପ୍ରୋବ୍ଲେମ ଥିଲା ସେ ପ୍ରୋବ୍ଲେମ ଟା ସଲ୍ଭ ହେଲା। ସେମାନଙ୍କୁ ଟଙ୍କା ଦିଆଗଲା ଜାଗା ଦିଆଗଲା ସେ ତାଙ୍କର ଗୋଟେ ମସଜିଦ କରିଦେଲେ ଏଠି ବି ତମେ ରାମ ମନ୍ଦିର କରିଦେଲ ବାସ୍ ସରିଗଲା। ये तीनटा प्रॉब्लम इज द रिमार्केबल पॉइंट ऑफ बीजेपी गवर्नमेंट तो अनेक काम करी इट द ऑर्डर ऑफ द डे आवश्यकता आउटे जदि कहबा सर्जिकल स्ट्राइक हम यस सर सर्जिकल स्ट्राइक। सब अच्छी फैक्टर अच्छी ये तीनटा रिमार्केबल जोटे कि इंटरनेट डिस्टर्बेंस होथिला एला फॉर द टाइमिंग नो अस्थायी भाव नुह इट इज कम्प्लीटली परमानेंटली सॉल्व इट इज कम्प्लीटली परमानेंटली सॉल्व बाय द गवर्नमेंट कुंभ मेला को जाइतिला नो सर। हां नो सर। नो सर। आई नो तो जाइछ नो सर। नो सर। नो सर। नो सर और तमरा बहुत सही नहीं धर्म करिया पे कुंभ मेला केते सर गोटे क्वेश्चन हां कह सर कुंभ मेला को जाइकी त्रिवेणी महासंगम रे बुड़ पकेइले कौन ସେଇଟା କୁ ଧର୍ମ ବୋଲି କୁହାଯିବ ସେଇଟା କଣ ପ୍ରକୃତ ଧର୍ମ? दैट इज ए फैशन कोनटी कोन कहले धर्म कोन हमर आचार व्यवहार तमर ही धर्म ନିଜର ବାଣୀ ଯଦି ଅନ୍ୟ କାହାକୁ କ୍ଷତି ନ ପହଞ୍ଚାଏ କାହାକୁ କଷ୍ଟ ନ ଦିଏ ସେଇଟା ହଉଛି ମଣିଷର ଧର୍ମ। ଆମେ ତ ବାଟରେ ଗୋଟେ ଆକ୍ସିଡେଣ୍ଟ ହେଇଥିଲେ ତମେ ସାଇଡ ମାରିକିନି ପଳଉଛ ଯଦି କୁମ୍ଭ ମେଳାରେ ବୁଡ଼ ପକେଇଲେ କଣ ଧର୍ମ କରିବ ତମେ ତ ପାଣି ଗ୍ଲାସ ମାଗିଲେ ତ ତମେ ଦଉନ କେତେ ଲୋକ କେତେ 50 କୋଟି ନା 54 କୋଟି ନା କେତେ 66 କୋଟି ବୁଡ଼ सर ପକେଇଲେ 65 करोड़ सर 65 65 କୋଟି ଲୋକ ସେଠି ବୁଡ଼ ପକେଇଲେ ସେ ନଦୀ ଶୁଖି ଯାଇଥାଏ। गंगा नदी सर। सर सर ଆପଣ ଯାଇଥିଲେ କି? ନା ନା ମୁଁ ଭିଡକୁ ଯାଇନି ଯାଇକି ଆମ ଘର ପାଖକୁ ସବୁ ଯାଇଥିଲେ 30 କିଲୋମିଟର ରାସ୍ତା ଯାମ ଆଉ ଏବଂ ହାଇ ରିସ୍କ ଗାଡ଼ି ମଟର ଟ୍ରେନ ଟିକେଟ ବି ମିଳିଲାନି ଦିଲ୍ଲୀରେ ବି ଗୋଟେ ଦରକାର
घरे बसी भगवान को डाक अल्प समय पाई यू गेट जस्टिस। Have any question? हाँ बरहमपुर यूनिवर्सिटी तो स्टडी सेंटर अच्छी। There is a study center in Barampur University that is Kaligod College. All study centers are very nice. They goes to for teaching. Barampur study center. The students are very good, in good manner. Next question. There is burning topic. सर एग्जाम रे जो पेपर लिखा हबो सेटा केते पेज रे लिखियो पड़िबो आंसर टा? आंसर टा तुम्हारा 20 मार्क सब आंसर 20 मार्क हां आंसर पांचटा क्वेश्चन आसीबो 20 मार्क रो 20 मार्क इंटू 5 20 इंटू 5 100 मार्क और इतरे असाइनमेंट टा छड़ो 100 मार्क तो असाइनमेंट तो सर मु तो असाइनमेंट में पका पे अच्छे 81 मार्क दो असाइनमेंट सर सर हाँ असिस्टेंट रे जहाँ सब अंदर लिखि दे से सब पढ़ी कि आपण बहुत सुनी से सब परीक्षा लिखिबो ना अलग किछि बहि रे से बेबड़ा लिखिबो असाइनमेंट रे जा लिखिबो सेबड़ा लिखिबो असाइनमेंट तो भालो लिखिबो आज्ञा असाइनमेंट रे जा क्वेश्चन असाइनमेंट सर देख सर असाइनमेंट रे देखि के लिखो सेठी मन को लिखियो पड़िबो इससे अलगा कर सर जो असाइनमेंट लिखा होता एटा को पेन यूज हबो रेड पेन ना ब्लैक पेन रे क्वेश्चन लिखा हबो ब्लैक पेन लिखो ब्लू ब्लैक पेन लिखले कि खाताटा थोड़ी सब करने खाताटा व्हाइट ब्लैक लिखले के बहुत देखा काउंसलिंग करथिले काउंसलिंग रे कहिले जे से माने रेड पेन रे क्वेश्चन लिखिबो आंसर टा ब्लू पेन रे लिखिबा पई हां ब कहली ब्लैक एंड ब्लू ब्लैक और एडमिट ब्लू कार्ड पेन रे यूज करा जाय। एडमिट कार्ड रे लिखा है कि ब्लैक एंड ब्लू एडी यूज करी रिजेक्ट हे परिबो रेड टा सर केवल चेक पई। हेलो सर रेड कलर टा खाली सर चेक पई यूज करा जाय ब्लू और ब्लैक सर हां असाइनमेंट पई एडी यूज करी मना कर आइलो रेड यूज कलर करा जाय नहीं तो हेडिंग बाय दिया ब्लू जाय छी ब्लैक टा हेडिंग पई आंसर टा लिखबा पई ब्लू। हां हां हेलो सर सर सब ब्लू हेले चलिबो सब ब्लू पेन हेले हां चलिबो हां हां क्वेश्चन विथ आंसर ब्लू पेन करियो ब्लू पेन तो भलो और काउंसलिंग रे जो असाइनमेंट लिखबा को कहिथिले रेड पेन रे क्वेश्चन हमें सब असाइनमेंट रेड पेन रे क्वेश्चन करि सरलुनी हां कर दे हेलो सर सर मैंने क्वेश्चन टा रेड पेन में Only use black and blue pen. ब्लैक एंड ब्लू पेन क्वेश्चन टा केवल रेड ब्लैक एंड ब्लू ओनली सर असाइनमेंट 2 पेज माने एपट पेज और सेपट पेज करके लिखा हबो ना गोटे पेज छाड़ी के आ गोटे पेज एमत लिखा हबो सेटा जेमिति लिखले भी चलिबो किछ असुविधा नै छाडी के लिखले चलिबो माने गोटे पेज रो दी साइड रे लिखले भी चलिबो हमें परीक्षा रे केमति देखु असाइनमेंट केतेटा पेज लिखा हबो सेटा पे जो पांचटा क्वेश्चन माने 525 पेज पाखा बाकी लिखा हबो पूरा लॉन्ग क्वेश्चन 20 मार्क ना आज्ञा तेणु करी जते बेले माने टर्म एंड एग्जामिनेशन दउछ सेते बेले केमति लखुछ गोटे पेज छाड़ी पेज लखुछ की तादर तो केवल मेन पेपर एडिशनल पेपर नहीं तो आपन में तो नहीं गोटे पेज छाड़ी गोटे पेज मुझे एको से की बोल यदि तुम्हें टर्म एंड एग्जाम रे इते पढ़लो ए तो कहीं बोल सर हेलो सर हिंदी मीडियम नहीं इंग्लिश मीडियम करी हबो ना
କହୁଥିଲେ ପୂର୍ବରୁ ମୋର ନିଜେ କହୁଥିଲୁ ମୁଁ ଇଂଲିଶ ମିଡିୟମ ନେଇଛି ହିନ୍ଦୀ ମିଡିୟମ ପରୀକ୍ଷା ଦେବି ହବନି ତେଣୁକରି କଣ୍ଟାକ୍ଟ ୱିଥ ଅଫିସ ତମର ଯୋଉଟା ଫର୍ମ ଫିଲଅପ କରିଛ ଅନଲାଇନରେ କମ୍ପ୍ୟୁଟରରେ ସେଟାକୁ ଆଗେ ବଦଳାଅ ଜାଣି ସାର୍ ହବନି ଆମର ହ୍ୟାଲୋ ଆଜ୍ଞା ହୁଁ ସାର୍ ଆମର ସେଇଠି ଷ୍ଟଡି ସେଣ୍ଟର ଥିବ ସେଇଠି ଯାଇକି ବୁଝିକି ଚେଞ୍ଜ କରିହବ ହଁ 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 ଅନଲାଇନ ହଁ ଆଜ୍ଞା ଥ୍ୟାଙ୍କ ୟୁ ସାର୍ ସାର୍ ଏ ବର୍ଷ କେତେଟା ପେପର ଆମେ ଦେଇପାରିବୁ ଏକ୍ଜାମ? ତମର କୋଉ ଇୟର ଏଇଟା ଫାର୍ଷ୍ଟ ଇୟର ତ ଆଜ୍ଞା ତମର କେତେଟା ପେପର ଅଛି ପେପର ତ ଗୋଟେ କ୍ଲିୟର କରିଦବ ପରୀକ୍ଷା ଫର୍ମ ଫିଲଅପ କରିକି ପରୀକ୍ଷା ଦବନି ଏଇଟା ଠିକ ଚାରିଟା ପେପର ଚାରିଟା ପେପର ଅଛି ତାକୁ ଦବ ତମେ ତ MPS 1 2 ପଢା 8 books Sir, and 4 question reading papers will give the exam. ସାର୍ ଆସାଇନମେଣ୍ଟ କ୍ୱେଶ୍ଚନ ଯୋଉ ରେଡ୍ ଇଙ୍କ ରେ ଲେଖା ହେଇଛି କିଛି ପ୍ରୋବ୍ଲେମ ନାହିଁ ତ? କିଛି ପ୍ରୋବ୍ଲେମ ନାହିଁ ମାର୍ଜିନ ସାର୍ ଜାଣିଥିବ ମାର୍ଜିନ ଛାଡୁନାହାନ୍ତି ମାର୍କଟା ଦେଇ ହଉନି ସାର୍ ଚାରିଟା ପେପର ମାନେ କୋଉ କୋଉ ପେପର? ଚାରିଟା ସବୁ ତମ ପାଖରେ ଅଛି ନା ସାର୍ ଆମ ପାଖରେ 8ଟା ପେପର ଅଛି। ଆଠଟା ପ୍ରଥମ ଚାରିଟା ସାର୍ ସାର୍ MPS 1 2 ଟିକେ 3 4 ଶୁଣାଗଲାନି ହୁଁ ସାର୍ ମାର୍ଜିନ କଥା କଣ କହିଲେ ଶୁଣାଗଲାନି ବୁଝିପାରିଲେନି ଗୋଟାଏ ପେପରରେ ଆପଣ ଟିକେ ମାର୍ଜିନ କଥା କହିଲେ ସାର୍ ଟିକେ ଶୁଣାଗଲାନି ଠିକ ସେ ସାର୍ ଆସାଇନମେଣ୍ଟ ପେପରରେ ମାର୍ଜିନ ପଡିବ? ଆସାଇନମେଣ୍ଟ ପେପରରେ ମାର୍ଜିନ ଟା ଦିଆହବ? ହଁ ମାର୍ଜିନ ଟା ଜଣେ ମାର୍କ ଦବ କୋଉଠି ଦବ ଆଜ୍ଞା ମାର୍ଜିନ ଟା କାହିଁ ଛଡା ହୁଏ ଏକରେ ଖାତାଟା ସୁନ୍ଦର ଦେଖା ପାଇଁ ମାର୍ଜିନ ଟା ଛଡାଯାଏ ଆଜ୍ଞା ଦୁଇରେ ଜଣେ ଅଧ୍ୟାପକ ମାର୍ଜିନ ଉପରେ ହିଁ ମାର୍କ ଦେବ ଆଜ୍ଞା କିନ୍ତୁ ଆମେ ଯେହେତୁ ମାର୍ଜିନ ଛାଡୁନାହାନ୍ତି ପିଲା ଆମେ ସେ ଖାତା ଉପରେ ମାର୍କ ଦଉଛୁ ତମେ ଯାହା ଉପରେ ଆଜ୍ଞା ଲେଖିଛ ତାରି ଉପରେ ରାଇଟ ସାଇଡ ମାର୍କ ଦଉଛୁ କିନ୍ତୁ ମାର୍ଜିନ ଟା ହବ ଭଲ ହବ ସାର୍ ଚାରିଟା ପେପର ମାନେ MPS 1 2 3 4 ଏଇ ଚାରିଟା ପେପର ହଁ ଏକ୍ଜାମ ହଁ ହବ? ହଁ ଥ୍ୟାଙ୍କ ୟୁ ସାର୍। କିନ୍ତୁ ଟିକେ ଭଲ କିନି ଲେଖିବ ସ୍ପଷ୍ଟ ଆଜ୍ଞା ଭାବରେ ଲେଖିବ ଗୋଟେ ଗୋଟେ ପିଲା ମତେ କହନ୍ତି ମୁଁ ସାର୍ ଆମ ଲେଖି ପାଖରେ ସାରିଲା ଏମିତି ପରେ କିଛି ମୁଁ ନିଜେ ନୋଟ ତ ପଢିପାରିବି ନାହିଁ ତ ଆମେ କେମିତି ଲେଖିବୁ ଏକ୍ଜାମ ରେ ପଏଣ୍ଟ ୱାଇଜ? ହଁ ପଏଣ୍ଟ ୱାଇଜ ଲେଖୁନ ଭଲ ପଏଣ୍ଟ ୱାଇଜ ଲେଖିବ ତାକୁ ଏଲାବୋରେଟ କରିବ ସେମିତି ନୋଟ୍ସ ତ ଆମ ଏକ୍ଜାମ ପ୍ରିପାରେସନ ନୋଟ୍ସ ତ ଆମ ପାଖରେ ନାହିଁ କେମିତି You କ୍ୱେଶ୍ଚନ can ଯେମିତି make ଆସିବ ବହିରେ ସେମିତି from book. ସାର୍ ଆସାଇନମେଣ୍ଟରେ ରୁଲ ବାଲା ଆସାଇନମେଣ୍ଟରେ ରୁଲ ପେପର ୟୁଜ ହବ ବାଲା ତମେ ଗଭର୍ଣମେଣ୍ଟ ଏକ୍ଜାମ ରେ କଣ ଦଉଛ ରୋଲିଂ ପେପର ଦଉଛ ଗାର ପଡୁଛି ନା ନାଇଁ ତେଣୁ ସେ ଗାର ପକା ପେପର ହେଲେ ଠିକ ରୋଲିଂ ପେପର ହେଲେ ବି ପ୍ଲେନ ପେପର ହେଲେ ବି ଠିକ ତା ପାଇଁ କିଛି ସମୟ ଗଲେ କିନ୍ତୁ ପାଠ ଥିବା ଖାତାରେ ଦରକାର ଆସାଇନମେଣ୍ଟରେ ତ ଲେଖା ହଉଛି 5ଟା କୋଶ୍ଚିନ୍ କର ଏଥିରୁ 3ଟା ସେଥିରୁ 2ଟା ଏବିରେ ପିଲା ତ 2ଟା 3ଟା କରି ଛାଡି ଦଉଛନ୍ତି କହିବା ସାର୍ ଆମ ପାଖରେ 8ଟା ପେପର ଅଛି ତ ଆମେ କେତେ ପେପର ଏକ୍ଜାମ? ପେପର ସାର୍ ଆମ ପାଖରେ 8ଟା ପେପର ଅଛି ସବୁ 4ଟା ପରୀକ୍ଷା ଦବ ଟିକେ ସବୁ ସେଣ୍ଟରରେ ବୁଝିଦବ No sir, ସେଟା 8ଟା ପେପର ନାହିଁ ଗୋଟେ ଗୋଟେ ପେପରର ଦିଟା ବୁକ୍ ଅଛି ସେ ଭଲ ହଁ ଭାବରେ ବୁକ୍ କୁ ଦେଖି ନାହାନ୍ତି MPS 1 ର 2ଟା ପେପର 2 ର 2ଟା ପେପର ସରି ହଁ ହଁ MPS 1 ର ହଁ 2ଟା ବୁକ୍ MPS 2 ର 2ଟା ବୁକ୍ 3 ର 2ଟା ବୁକ୍ 4 ର 2ଟା ବୁକ୍ ହୁଁ ହୁଁ ଦୁଇଟା ବୁକ୍ ଅଛି ଆପଣ ବୁକ୍ ଭଲ ଭାବରେ ଦେଖିପାରିଲେ ଜାଣିପାରିବେ ହଁ ମୁଁ ବୁଝୁଛି ମୋ ପାଖରେ ତ 2ଟା ବହି ଅଛି MPS 1 ର ବୁକ୍ ନମ୍ବର 1 ବୁକ୍ ନମ୍ବର 2 କିନ୍ତୁ ଏକ୍ଜାମ ବି ଆଜ୍ଞା ସେମିତି ସାର୍ ଦିଦିଟା ପେପର ସେଇଟା ଏକ୍ଜାମିନେସନରେ ଏକ୍ଜାମ 4ଟା ପେପର ଡିଟେଲ୍ସ ଦବ ଡିଟେଲ୍ସଟା ତୁମ ଷ୍ଟଡି ସେଣ୍ଟରରେ ହିଁ ବୁଝିପାରିବ ଆଜ୍ଞା ହେଲା ଷ୍ଟଡି ସେଣ୍ଟର ମଝିରେ ଗୋଟେ ରେଗୁଲାର କ୍ଲାସ ଷ୍ଟଡି ଥିଲା ସେଣ୍ଟର ସାର୍ ମୁଁ ବୁଝେଇଥିଲି ତମର କୋଉଠି ଷ୍ଟଡି ସେଣ୍ଟର ଟା ସାର୍ ଦେଖେ ବି କଲେ ଜେକେ ବୁଝିଦବ ଆଜ୍ଞା ସେ ଇଗ୍ନୋର ଷ୍ଟଡି ସେଣ୍ଟରରେ ବୁଝିଦବ ଆଜ୍ଞା କିଛି ଅସୁବିଧା ନାହିଁ ସାର୍ ଇଣ୍ଟରନେଟରେ ବି ବହୁତ ଜିନିଷ ଜାଣିବାକୁ ମିଳୁଛି ତ ହଁ ପିଲା ବି ଚାହିଁଲେ ତାର ହେଲ୍ପ ନେଇକି ସବୁ କିଛି ଜାଣିପାରିବେ ହଁ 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 ମୁଁ ଆଜି ଯାହା ପଢେଇଲି ମୁଁ
ଆମର ଯୋଉ ବୁକ୍ ୱାନ୍ ଯୋଉ ବହିଟାରେ ତା ଦେହରେ ଗୋଟେ ଏତେ ବିଷୟ ଅଛି ତା ଦେହରେ ଏ ବିଷୟ ନାହିଁ ପୁରା ଇଣ୍ଟରନେଟ ଫଲୋ କରି ବା ଯୋଉ ରିସର୍ଚ୍ଚ ରେଫରେନ୍ସ ଆଣିକି ପଢିବା ପାଇଁ ହେଲା କି? ଭୁବନେଶ୍ୱର ଷ୍ଟଡି ସେଣ୍ଟର କିଏ ଅଛି? ରିଜିନାଲ ସେଣ୍ଟର ଭୁବନେଶ୍ୱର ଆଜ୍ଞା ମୁଁ ଅଛି। କଣ ଭୁବନେଶ୍ୱର ଆଜ୍ଞା ଆଜ୍ଞା ଆସାଇନମେଣ୍ଟରେ କେତେ ମାର୍କ ରଖେ? ଦେଇନ? ଆସାଇନମେଣ୍ଟ ନାଇଁ ସାର୍। ଏତେ ଭଲ ମାର୍କ ରଖିବ ଆଉ। ଆଜ୍ଞା ହଁ ଇମ୍ପୋର୍ଟାଣ୍ଟ କ୍ୱେଶ୍ଚନ ମୁଁ ଡାକିବି ମୁଁ ପଢେଇ ସାରେ ଆଜି ନହେଲେ ମୁଁ ପଢେଇ ସାରିଲେ ମୁଁ ଡାକିବି ଗୋଟେ ଡାକିବି ହେଲା ଇମ୍ପୋର୍ଟାଣ୍ଟ କ୍ୱେଶ୍ଚନ ମୁଁ ଡାକିବି କଣ କହିଲେ? ଗୋଟେ ରିକ୍ୱେଷ୍ଟ। Thank ହ୍ୟାଲୋ you, thank you. Time is over. ହ୍ୟାଲୋ Thank you. ସାର୍। Next day, in time you are present in the online class. Okay? Thank you, sir. Thank you, thank you, thank you. Thank you. The class is over. କାଲି ନେକ୍ସଟ କହିବି କୋଉ ବିଷୟଟା ପଢା ହବ ମୁଁ କହିବି ହେଲା। ହ୍ୟାଲୋ ଆରେ ସାର୍ ନମ୍ବର ଦେଇଛନ୍ତି କାଲି କହିଥିଲେ। ହ୍ୟାଲୋ ଗୋଟେ ଆନ୍ସର ଦଉନ।